ܦܪ̈ܓܢܐ ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܪܒܐ ܕܗܠܐ ܥܡܢ ܝܬܘܢ ܓܘ ܕܐܗܐ ܚܘܪܙܐ ܕܝܘܚ ܐܕܝܘܡ ܝܘܡܐ ܡܩܪܘܒܐ ܩܐ ܕܝܘܟܘܢ ܒܘܬ ܕܟܪܐ ܕ40 ܫܢ̈ܐ ܕܩܛܠܐ ܕܣܗܕܐ ܕܡܪܝ ܐܝܫܝ ܫܡܥܘܢ ܕ23. ܘܓܘ ܕܐܗܐ ܣܗܡܐ ܕܚܘܪܙܢ ܒܬ ܗܘܝܐ ܠܢ ܚܕܐ ܬܦܩܬܐ ܬܫܥܝܬܢܝܬܐ ܡܢ ܕܐܝܢ ܦܪܨܘܦܬܐ ܕܝܠܗ ܗܠ ܐܕܝܘܡ ܝܘܡܐ ܠܐ ܝܘܚ ܫܡܝܥܐ ܡܢܗ، ܠܐ ܝܘܚ ܫܡܝܥܐ ܩܠܗ، ܠܐ ܝܘܚ ܫܡܝܥܐ ܩܨܬ، ܠܐ ܝܘܚ ܫܡܝܥܐ ܡܢ ܦܘܡܗ ܒܘܬ ܕܗܝ ܐܚܘܠ ܕܝܠܗ ܗܘܝܬܐ ܐܝܢ ܒܥܝܢܗ ܚܙܝܬܐ ܘܗܘܝܬܐ ܣܗܕܬܐ ܠܕܗܘ ܓܘܢܚܐ ܓܘܪܐ ܕܡܘܫܥܫܬܐ ܝܠܗ ܠܒܢܝ̈ ܡܠܬܢ ܓܘ ܟܠܗ ܕܘܢܝܐ. ܐܕܝܘܡ ܝܘܡܐ ܒܬ ܗܘܝܐ ܠܢ ܬܦܩܬܐ ܡܢ ܡܝܘܩܪܬܐ ܐܝܡܡܐ ܡܪܝ ܐܝܫܝ ܫܡܥܘܢ ܕ23. ܐܚܟܝ ܡܢ ܩܕܡ ܐܙܠܚ ܠܩܕܡܐ ܒܕܐܗܐ ܬܦܩܬܐ، ܒܥܝܢ ܚܕܐ ܬܫܥܝܬܐ ܟܪܝܬܐ ܒܘܬ ܚܝܘܬܐ ܕܡܝܘܩܪܬܐ ܐܝܡܡܐ ܝܗܒܚ ܠܗ ܩܐܠܘܟܘܢ، ܩܐ ܕܐܢܝ ܕܠܐ ܝܢܐ ܒܠܕ ܘܩܐ ܕܐܢܝ ܕܠܐ ܝܕܥܝ ܠܗ ܡܝܘܩܪܬܐ ܐܝܡܡܐ ܩܕ ܝܕܥܝ ܡܢܝ ܝܠܗ. ܘܐܕܝܘܡ ܝܘܡܐ ܒܬ ܫܡܥܚ ܠܗ ܩܠܗ ܩܐ ܓܗܐ ܩܕܡܝܬܐ ܐܢܐ 40 ܫܢ̈ܐ. ܡܝܘܩܪܬܐ ܐܝܡܡܐ ܒܪܝܬܐ ܝܠܗ ܓܘ ܟܪܟܘܟ ܒܫܢܬܐ ܕ1942 ܓܘ K1. ܐܚܢܢ ܕܝܘܚ ܡܢ ܟܪܟܘܟ ܟܠܢ ܪܒܐ ܨܦܝܝ ܐܢܐ ܕܘܟܢ̈ܐ ܝܕܥܚ ܠܗܘܢ. ܗܘܝܬܐ ܝܠܗ ܡܢ ܒܒܐ، ܐܘܢ ܕܝܠܗ ܫܡܫܐ ܫܡܫܘܢ، ܐܘܢ ܕܝܠܗ ܒܪܘܢܐ ܕܩܫܐ ܝܘܣܦ ܩܠܘ ܕܡܪܝ ܒܝܫܘ. ܗܠܒܬ، ܐܢܝ ܕܝܢܐ ܒܠܕ ܒܕܐܗܐ ܒܝܬܘܬܐ، ܫܡܫܐ ܫܡܫܘܢ ܗܘܐ ܠܗ ܚܠܘܐ ܕܢܚܢܘܫܐ، ܢܘܪܐ ܠܣܢܕܘܩܐ ܡܪܝ ܝܘܣܦ ܚܢܢܝܫܘ. ܘܗܪ ܗܕܟ ܙܐ ܒܗܘܝܐ ܝܠܗ ܚܠܘܐ ܕܢܟܬܐ ܕܢܘܫܐ ܐܣܬܪ ܕܒܝܬ ܡܛܪܢ، ܐܝܢ ܕܗܘܝܐ ܝܠܗ ܗܠܒܬ ܝܡܐ ܕܣܗܕܐ ܡܪܝ ܐܝܫܝ ܫܡܥܘܢ. ܝܡܐ ܕܡܝܘܩܪܬܐ ܐܝܡܡܐ ܝܠܗ ܫܡܗ ܐܣܦܪܢܣ ܡܝܢܣ ܡܢܓܣܪܝܢ. ܘܚܕܟܡܐ ܒܘܫ ܙܘܕܐ ܒܘܬ ܪܚܬܐ ܕܩܪܝܢܐ ܕܐܝܡܡܐ ܗܕܝܐ ܒܬ ܐܡܪܢܘܟܘܢ. ܐܝܡܡܐ ܦܪܩܬܐ ܝܠܗ Bachelors of Science، focus ܕܝܗ ܗܘܝܐ ܝܠܗ ܓܘ chemistry، ܫܩܠܬܐ ܝܠܗ ܐܗܐ bachelors ܡܢ University of Baghdad، University of Baghdad. ܚܪܬܐ ܒܬܪ ܕܝܠܗ ܫܢܘܝܐ ܩܐ ܣܘܠܝܡܢܝܐ، ܐܝܡܡܐ ܒܦܠܚܐ ܝܠܗ ܐܝܟ ܡܠܦܢܝܬܐ، Board of Education، إدارة معلمات، ܝܢ ܡܨܚ ܒEnglish ܐܡܪܚ ܠܗ Teachers Institute for Women، ܐܝܢ ܕܐܟܝ ܕܐܡܝܪܢ ܬܡܐ ܗܘܝܬܐ ܝܠܗ train ܥܒܕܐ ܘܡܠܘܦܐ، ܘܩܐ ܕܐܢܝ ܕܡܚܒܝ ܗܘܘ ܩܕ ܦܝܫܝ ܗܘܘ ܪܒܝܬ̈ܐ، ܐܝܢ ܗܠܒܬ ܝܗܘܐ ܡܠܦܢܝܬܐ ܕܝܗ. ܒܫܢܬܐ ܕ1969، ܐܝܡܡܐ ܫܢܘܝܐ ܝܠܗ ܩܐ ܐܬܪܐ ܕܟܢܕܐ، ܐܝܓܗ ܕܝܡܗ ܘܒܒܗ ܘܐܪܒܥܐ ܡܢ ܐܚܘܢܘ̈ܬܗ ܬܡܐ ܝܗܘܘ ܒܚܝܐ ܓܘ Hamilton، Ontario. ܬܡܐ ܗܠܒܬ ܐܝܡܡܐ ܠܐ ܡܘܢܫܝ ܠܗ ܚܘܒܗ ܩܐ ܝܘܠܦܢܗ، ܩܕ ܡܙܝܕܐ ܗܘܐ ܒܘܫ ܙܘܕܐ، ܒܥܝܐ ܗܘܐ ܐܝܬ ܗܘܐ ܠܗ ܚܝܠ ܩܕ ܫܩܠܐ ܗܘܐ master's degree ܓܘ chemistry. ܬܡܐ ܥܒܕ ܠܗ enroll ܓܘ McMaster University ܓܘ ܟܢܕܐ ܩܕ ܡܟܡܠܐ ܠmaster's program. ܗܠܒܬ ܗܡܫܐ ܗܘܝܐ ܝܠܗ ܩܕ emphasis ܕܝܗ ܝܗܘܐ ܓܘ chemistry. ܒܫܢܬܐ ܕ1971 ܡܘܫܚܛ ܠܗ ܩܐ ܐܬܪܐ ܕܐܡܪܝܟܐ، ܐܬܐ ܠܗ ܓܘ ܡܕܝܢܬܐ ܕPalo Alto ܒܐܘܚܕܢܐ ܕCalifornia. ܬܡܐ ܫܩܠ ܠܗ ܫܘܠܐ as assistant chemist ܓܘ Zoecon Corporation، ܓܘ ܬܚܡܢܬܗ ܗܘܐ ܩܕ ܡܨܝܐ ܗܘܐ ܩܕ again ܡܢܕܪܫ ܩܕ ܡܟܡܠܐ ܗܘܐ ܠܪܚܬܐ ܕܩܪܝܢܗ ܓܘ master's program ܕchemistry، ܗܠܒܬ ܠܐ ܗܘܐ ܠܗ ܡܢܬܝܢܬܐ ܠܐ ܡܨܝ ܠܗ ܕܐܙܠܐ. ܒܫܢܬܐ ܕ1973، 16 ܒܝܪܚܐ ܕAugust، ܐܝܡܡܐ ܓܘ ܕܐܗܐ ܫܢܬܐ ܓܘ ܕܐܗܐ ܝܘܡܐ ܒܓܒܪܐ ܝܠܗ. ܘܡܢ ܒܬܪ ܟܡܐ ܫܢ̈ܐ ܒܗܘܝܐ ܝܠܗ ܬܪܝ ܝܠ̈ܐ ܙܥܘܪ̈ܐ، ܚܕ ܡܢܗ ܒܪܘܢܐ ܫܡܗ ܝܘܚܢܢ، ܘܒܪܬܐ ܫܡܗ ܡܪܬܐ. ܒܫܢܬܐ ܕ1980 ܫܘܪܐ ܠܗ ܒܦܠܚܐ United Technologies as an assistant chemist. ܗܠܒܬ ܠܐܟܐ ܝܗܘܐ field ܕܝܗ، expertise ܕܝܗ ܦܠܚܐ ܝܠܗ. ܘܫܢܬܐ ܕ1981، ܐܝܡܡܐ ܒܦܠܚܐ ܝܠܗ ܩܐ ܟܡܦܢܝܐ ܕܒܚܫܒܢ ܟܠܢ ܒܠܕ ܝܘܚ ܒܝܗ، IBM، as a chemical engineer، ܗܠ ܕܗܝ ܥܕܢܬܐ ܕܥܒܝܕ ܠܗ retire ܒܫܢܬܐ ܕ1996. ܐܗܐ ܝܗܘܐ ܚܕܐ ܬܫܥܝܬܐ ܟܪܝܬܐ ܒܘܬ ܡܝܩܪܬܐ ܐܝܡܡܐ، ܐܝܢ ܕܝܠܗ ܥܡܢ ܥܠ ܬܠܝܦܘܢ. ܐܝܡܡܐ، ܪܒܐ ܒܫܝܢܐ ܐܬܝܬܐ ܥܠ ܕܐܗܐ ܚܘܪܙܐ. ܒܥܝܚ ܡܢܕܝ ܩܕܡܝܐ ܒܣܡܚ ܪܫܟܝ ܚܬܝ ܥܙܝܙܬܐ ܥܠ ܕܐܗܐ ܝܘܡܐ ܚܫܟܢܐ، ܘܒܕܘܙܘܬܐ ܝܠܗ ܡܡܪܥܢܐ ܘܥܓܙܢܐ ܩܐ ܟܠܢ. ܗܘܝܬ ܪܒܐ ܒܣܝܡܬܐ ܕܝܘܬ ܥܡܢ ܓܘ ܕܐܗܐ ܚܘܪܙܐ، ܕܝܘܬ ܡܩܪܘܒܐ ܐܡܦܘܪܟܝ ܝܢ ܗܡܙܡܬܟܝ. ܡܢܕܝ ܩܕܡܝܐ ܒܝܕܥܝܐ ܝܘܢ ܐܢܝ 40 ܫܢ̈ܐ ܠܐ ܝܘܬ ܗܘܡܙܡܬܐ ܡܢ ܒܢܝ̈ ܡܠܬܢ ܩܐ ܫܪܝܬܐ ܕܚܘܪܙܐ ܝܢ ܡܢ ܩܕܡ ܫܪܚ ܠܗ ܬܦܩܬܢ. ܦܩܕ ܘܡܩܪܘܒ ܠܗ ܗܡܙܡܬܟܝ ܩܐ ܒܢܝ̈ ܡܠܬܟܝ ܡܘܕܝ ܝܠܗ ܓܘ ܚܝܠܟܝ. ܒܣܝܡܬܐ ܪܒܐ ܡܘܢܐ ܩܐ ܕܐܝܐ ܗܡܙܡܬܟܝ، ܘܒܣܝܡܬܐ ܩܐ ܩܒܠܬܝ ܒܫܝܢܐ. ܫܠܡܝ ܘܚܘܒܝ ܩܐ ܟܠܗ ܒܢܝ̈ ܐܘܡܬܢ ܐܬܘܪܝܬܐ، ܘܩܐ ܗܕܡ̈ܐ ܕܥܕܬܐ ܕܡܕܢܚܐ ܓܘ ܟܠܗ ܐܬܪ̈ܘܬܐ ܐܝܟܐ ܕܝܢܐ. ܒܥܝܢ ܐܡܪܢ ܩܐ ܦܪ̈ܓܢܢ ܡܘܚܒ̈ܐ، ܩܕ ܡܘܢܐ ܚܘܫܒܐ ܐܘܫܥܢܐ ܝܠܗ ܚܕ journalist ܪܒܐ ܡܘܢܬܝܬܐ ܓܘ ܕܐܗܐ ܚܩܠܐ، ܘܐܝܬܠܢ ܪܒܐ ܐܝܩܪܐ ܘܚܘܒܐ ܩܬܗ، ܘܦܪܝܫܐܝܬ ܪܒܐ ܒܛܥܢܐ ܠܡܢܬܐ ܕܝܠܗ ܐܕܝܘܡ ܝܘܡܐ ܫܒܝܩܬܐ ܠܝܠܘܗ ܘܠܒܝܬܗ ܘܠܦܘܠܚܢܗ، ܘܐܬܝܬܐ ܡܢ ܐܪܝܙܘܢܐ ܠܡܕܝܢܬܐ ܕܣܢ ܗܘܙܝ، ܟܠܝܦܘܪܢܝܐ، ܩܕ ܡܩܪܒܐ ܠܗ ܐܗܐ ܗܡܙܡܬܢ ܩܬܘܟܘܢ. ܗܪ ܗܕܟ ܐܝܬܠܝ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢ ܐܚܘܢܢ ܣܡ ܐܝܣܚܩ ܕܪܡܘ، ܕܝܠܗ ܗܘ ܗܡܫܐ ܟܠܝܐ ܘܣܢܝܕܐ ܒܟܠܗ ܚܝܠܗ ܩܐ ܣܗܕܐ ܕܡܪܝ ܐܝܫܝ ܫܡܥܘܢ، ܘܡܘܝܐ ܠܒܬܘܬܘܟܘܢ ܠܕܐܢܝ ܐܓܪ̈ܝܬܐ، ܦܪܡܝܬܘܢ ܠܗ ܗܩܘܬܐ ܘܕܘܙܘܬܐ ܕܐܟܝ ܝܠܗ ܗܘܝܬܐ، ܐܝܟ ܕܝܠܗ ܣܗܕܐ ܡܪܝ ܐܝܫܝ ܫܡܥܘܢ ܟܬܝܒܐ. ܣܡ ܒܫܩܠܐ ܝܠܗ ܫܘܦܐ ܕܒܒܗ ܡܢܚܐ ܕܐܝܣܚܩ ܕܪܡܘ. ܗܘ ܕܝܗܘܐ ܚܕ ܓܗܐ ܚܝܫܐ ܠܐܝܪܢ، ܘܡܘܝܐ ܫܟܠܐ ܕܩܕܝܫܘܬܐ ܕܦܛܪܝܪܟܐ ܡܪܝ ܐܝܫܝ ܫܡܥܘܢ ܠܟܪܟܘܟ، ܘܒܪܒܘܙܐ ܗܘܐ ܓܘ ܒܬܘ̈ܬܐ ܘܗܩܘܝܐ ܗܘܐ ܒܣܗ، ܡܢ ܣܒܒ ܝܗܘܐ ܚܕ ܐܢܫܐ ܪܒܐ ܕܒܝܚܐ ܓܢܗ ܩܐ ܩܕܝܫܘܬܐ ܕܡܪܝ ܫܡܥܘܢ. ܚܘܟܡܐ ܕܥܝܪܩ ܫܩܝܠ ܠܗ ܘܕܪܝ ܠܗ ܓܘ ܚܒܣܐ، ܡܢ ܣܒܒ ܐܡܝܪܗܘܢ ܐܘܐ ܒܕܪܝܐ ܝܠܗ ܪܒܐ ܫܓܘܫܝܐ، ܘܒܕܐܝ ܥܕܢܬܐ ܒܩܪܝܐ ܗܘܐ ܚܕ ܓܘܓܬܐ ܡܪܝ ܫܡܥܘܢܝܬܐ ܓܘ ܡܠܬܐ ܕܐܬܘܪ̈ܝܐ. ܕܪܝ ܠܗܘܢ ܓܘ ܚܒܣܐ ܩܐ ܚܕ ܡܬܚܐ ܥܕܢܐ، ܘܒܬܪ ܗܕܟ ܦܠܝܛ ܠܗ، ܘܗܪ ܠܐ ܟܠܝ ܠܗ ܘܗܪ ܫܘܪܐ ܠܗ ܡܩܘܚܐ ܘܗܡܙܘܡܐ ܒܫܡܐ ܕܦܛܪܝܪܟܢ ܡܪܝ ܐܝܫܝ ܫܡܥܘܢ. ܐܠܗܐ ܡܢܚ ܠܗ ܘܐܠܗܐ ܝܗܒܠ ܠܗ ܣܗܡܐ ܓܘ ܡܠܟܘܬܐ ܕܫܡܝܐ. ܐܡܝܢ. ܒܛܥܢܐ ܝܘܢ ܡܢܬܐ ܪܒܐ ܓܘܪܬܐ ܡܢ ܐܚܘܢܢ ܢܝܢܘܣ ܬܪܢܝܢ، ܠܕܐܗܐ ܥܕܢܐ ܛܝܡܢܬܐ، ܝܠܗ ܗܡܫܐ ܕܒܝܚܗ ܘܠܦܘܠܚܢܗ ܩܐ ܡܩܪܒܬܐ ܕܐܢܝ ܐܓܪ̈ܝܬܐ ܩܬܘܟܘܢ، ܐܓܪ̈ܝܬܐ ܕܣܗܕܐ ܡܪܝ ܐܝܫܝ ܫܡܥܘܢ. ܘܩܐ ܐܕܝܘܡ ܝܘܡܐ ܝܠܗ ܒܝܗܒܢ ܐܗܐ ܥܕܢܐ ܛܝܡܢܬܐ ܠtelevision، ܡܩܪܒܚ ܐܗܐ ܚܘܪܙܐ ܩܬܘܟܘܢ. ܘܗܪ ܗܕܟ ܐܝܬܠܝ ܛܥܢܬܐ ܡܢܬܐ ܪܒܐ ܓܘܪܬܐ ܡܢ ܥܒܘܕ̈ܐ ܕAssyrian National Broadcasting، ANB، ܕܝܢܐ ܗܡܫܐ ܒܟܠܗ ܩܫܝܘܬܐ ܘܗܝܡܢܘܬܐ ܗܘܝܪܐ ܩܐ ܐܚܘܢܢ ܣܡ ܐܝܣܚܩ ܕܪܡܘ، ܘܐܕܝܘܡ ܝܘܡܐ ܩܐ ܚܬܢ ܡܘܢܐ ܚܘܫܒܐ ܐܘܫܥܢܐ، ܕܝܢܐ ܡܩܪܘܒܐ ܩܬܘܟܘܢ ܐܗܐ ܚܘܪܙܐ ܒܕܐܗܐ ܝܘܡܐ، ܕܝܠܗ ܐܗܐ ܓܘܢܚܐ ܩܘܡܐ، ܐܗܐ ܝܘܡܐ ܚܫܟܢܐ، ܝܘܡܐ ܕ6 ܒܢܘܒܡܒܪ ܫܢܬܐ ܕ1975. ܗܘܝܬܘܢ ܟܠܘܟܘܢ ܪܒܐ ܒܣܝܡ̈ܐ ܘܪܒܐ ܒܛܥܢܐ ܝܘܢ ܡܢܬܐ ܡܢ ܟܠܘܟܘܢ. ܒܥܝܢ ܫܩܠܢ ܠܕܐܗܐ ܥܕܢܐ ܘܠܕܐܗܐ ܦܪܣܬ ܕܝܠܗ ܐܚܘܢܢ ܢܝܢܘܣ ܬܪܢܝܢ ܝܗܒܐ ܩܬܢ، ܕܒܪܟܢ ܣܝܡܝܕܐ ܕܦܛܪܝܪܟܢ ܚܕܬܐ، ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܘ. ܕܝܠܗ ܐܘܢ ܐܠܗܐ ܦܪܝܫܐ ܐܬܘ ܠܟܘܪܣܝܐ ܕܣܠܝܩܘܦܣܩܘܢ، ܘܐܘܢ ܟܘܪܣܝܐ ܕܝܗܘܐ ܥܕܬܢ ܕܗܝ ܥܕܢܐ ܡܘܢܬܝܬܐ ܘܦܪܝܣܬܐ ܓܘ ܟܠܗ ܩܘܪ̈ܢܝܬܐ ܕܕܘܢܝܐ. ܐܝܟ ܕܐܡܝܪܗ ܣܗܕܐ ܡܪܝ ܐܝܫܝ ܫܡܥܘܢ، ܠܐ ܒܩܪܝܬܘܢ ܐܗܐ ܥܕܬܢ ܩܕܝܫܬܐ ܘܫܠܝܚܝܬܐ ܐܝܟܐ ܝܠܗ ܡܛܝܬܐ، ܗܠ ܐܝܟܐ ܝܠܗ ܡܛܝܬܐ. ܐܝܢܐ ܒܩܪܝܡܘܢ ܗܠ ܐܝܟܐ ܠܐ ܝܠܗ ܡܛܝܬܐ. ܒܘܬ ܗܕܟܐ ܒܛܠܒܚ ܡܢ ܐܠܗܐ ܬܫܒܘܚܬܐ ܠܫܡܗ، ܘܨܠܘܝܚ ܨܠܘܬܐ ܩܕ ܝܗܒܠ ܩܐ ܦܛܪܝܪܟܢ ܚܕܬܐ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܘ ܟܠܗ ܚܝܠܐ ܘܣܠܡܬܘܬܐ ܘܥܩܠܕܪܘܬܐ ܕܫܩܠ ܠܕܐܗܐ ܦܘܠܚܢܐ ܥܣܩܐ ܕܦܛܪܝܪܟܘܬܐ ܠܓܢܗ، ܘܢܒܠ ܠܕܐܗܐ ܥܕܬܢ ܩܕܝܫܬܐ ܘܫܠܝܚܝܬܐ، ܘܠܕܐܢܝ ܗܕܡ̈ܐ ܕܐܗܐ ܥܕܬܢ ܡܗܘܡܢ̈ܐ ܩܐ ܟܠܗ ܫܢ̈ܐ ܕܐܬܝ. ܡܘܢܬܩ. ܒܣܝܡܬܐ ܥܙܝܙܬܐ ܐܝܡܡܐ. ܡܘܕܟܪܚ ܝܘܡܐ ܣܡܢܐ ܕNovember 6، November 6, 1975. ܒܝܕܥܝܐ ܝܘܢ ܚܕ ܝܘܡܐ ܝܗܘܐ ܪܒܐ ܥܓܘܙܢܐ ܩܐܠܟܝ، ܣܒܒ ܛܥܢܬܐ ܕܚܕ ܝܘܩܪܐ ܐܢܐ 40 ܫܢ̈ܐ ܩܕ ܝܠܗ ܚܕ ܓܘܢܚܐ ܩܕ ܠܐ ܝܠܗ ܗܣܢܝ ܩܕ ܐܘܦ ܐܢ ܐܢܫܐ ܗܘܝ ܠܗ ܣܢܕܬܐ ܡܢ ܒܝܬܘܬܐ، ܡܢ ܐܢܫ̈ܐ، ܡܢ ܡܠܬ، ܐܝܢܐ ܐܢܬ ܗܘܝܬܐ ܛܥܢܬܐ ܐܗܐ ܝܘܩܪܐ ܒܢܘܫܟܝ. ܘܠܐ ܝܠܗ ܗܘܝܬܐ ܗܣܢܝ ܘܡܩܘܡܐ ܬܪܝ ܝܠ̈ܐ ܙܥܘܪ̈ܐ ܘܒܝܕܥܝܐ ܝܘܢ. ܐܚܟܝ ܡܢܕܝ ܩܕܡܝܐ ܒܥܝܢ ܛܠܒܢ ܦܚܠܬܐ ܩܕ ܒܬ ܡܕܥܪܚ ܠܟܝ ܠܒܬܪܐ ܩܐ ܕܐܗܐ ܝܘܡܐ ܐܢ ܡܨܝܬ ܩܐ ܕܝܢ ܩܐ ܒܘܬ ܦܝܕܐ ܕܐܚܢܢ ܕܠܐ ܝܘܚ ܗܘܝܐ ܬܡܐ، ܣܒܒ ܐܝܡܡܐ ܐܢܬ ܗܘܝܬܐ ܬܡܐ، ܐܢܬ ܒܥܝܢܟܝ ܚܙܝܬܐ، ܐܢܬ ܝܚܝܕܝܬܐ ܗܘܝܬܐ ܩܕ ܐܢ دقيقة ܝܢ ܐܢ ܣܥܬ̈ܐ ܝܢ ܐܢ ܪ̈ܦܦܐ ܐܚܪ̈ܝܐ ܕܣܗܕܐ ܩܕܝܫܘܬܗ ܡܪܝ ܐܝܫܝ ܫܡܥܘܢ، ܐܢܬ ܗܘܝܬܐ ܬܡܐ. ܐܢ ܒܣܡܐ ܠܟܝ، ܐܢ ܡܨܝܬ ܗܘܐ ܩܐ ܓܗܐ ܩܕܡܝܬܐ ܒܝܕܥܝܐ ܝܘܢ ܗܘܝܐ ܝܠܗ، ܡܨܝܬ ܗܘܐ ܩܕ ܗܩܝܬ ܗܘܐ ܗܘ ܝܘܡܐ ܕNovember 6 ܡܨܚ ܫܪܚ ܠܗ ܡܢ ܫܪܝܬܐ ܕܝܘܡܐ، ܕܐܟܝ ܫܘܪܐ ܠܘܟܘܢ، ܕܐܟܝ ܥܒܪܗ ܥܠܘܟܘܢ ܗܘ ܝܘܡܐ، ܕܐܟܝ ܫܘܪܐ ܠܗ ܝܘܡܐ ܥܠܘܟܘܢ، ܘܕܐܟܝ ܡܛܐ ܠܗ ܠܕܐܗܐ ܓܘܢܚܐ ܩܕ ܫܘܚܠܦ ܠܗ ܠܚܝܘܬܐ ܘܫܘܚܠܦ ܠܗ ܡܨܚ ܐܡܪܚ direction، ܫܘܚܠܦ ܠܗ ܗܝ ܐܘܪܚܐ ܕܝܗܘܐ ܡܠܬܢ ܓܘܓܐ ܒܝܗ. ܐܗܐ ܓܘܢܚܐ ܚܕܟܐ ܦܝܫܐ ܡܘܬܒ ܠܗ ܫܓܘܫܝܐ ܓܘ ܟܠܗ ܡܠܬ. ܐܢ ܒܣܡܐ ܠܟܝ ܐܢ ܡܨܝܬ ܗܘܐ ܡܕܥܪܬ ܗܘܐ ܠܢ ܠܒܬܪܐ، November 6th of 1975، ܗܘ ܝܘܡܐ ܕܐܟܝ ܫܘܪܐ ܠܗ ܩܐܠܘܟܘܢ؟ ܪܒܐ ܨܦܝܝ. ܐܝܟ ܕܥܝܕܐ ܕܝܗܘܐ ܕܟܠ ܝܘܡ، ܨܠܘܬܐ ܕܩܕܡܬܐ ܦܪܩܚ ܗܘܐ ܘܦܪܩ ܠܢ ܩܐ ܣܥܬ 8. ܩܐ ܣܥܬ 9 ܗܠ 9:30 ܦܪܩ ܠܢ ܡܢ ܛܥܢܬܐ. ܣܗܕܐ ܡܪܝ ܐܝܫܝ ܫܡܥܘܢ ܒܬܪ ܛܥܢܬܐ ܗܡܫܐ، ܗܡܫܐ ܘܟܠ ܝܘܡܐ، ܘܗܘ ܝܘܡܐ ܣܩ ܠܗ ܠoffice ܦܠܚ ܗܘܐ ܠܩܢܘܢܐ ܕܣܘܢܗܕܘܣ، ܘܗܝ ܥܕܢܐ ܒܠܝܓܐ ܝܗܘܐ ܪܒܐ ܒܡܬܝܬܐ ܕܚܘܪܙܐ ܕܡܘܕܝ ܦܐܫ ܗܘܡܙܡܐ ܓܘ ܕܐܗܐ ܟܢܘܫܝܐ ܣܘܢܗܕܝܩܝܐ ܕܝܗܘܐ ܒܩܪܝܐ ܡܢ ܥܠܢܐ ܕܥܕܬܐ ܕܫܩܠ ܗܘܐ ܫܘܦܐ ܒNovember 12، ܫܢܬܐ ܕ1975. ܘܗܪ ܒܕܗܝ ܥܕܢܬܐ ܪܒܐ ܒܠܝܓܐ ܝܗܘܐ ܒܟܬܒܐ ܘܬܪܓܘܡܐ ܐܢܐ ܩܢܘܢ̈ܐ ܕܣܘܢܗܕܘܣ ܒܠܫܢܐ ܕEnglish ܘܒܠܫܢܐ ܣܘܪܬ، ܒܠܫܢܐ ܐܬܘܪܝܐ ܚܕܬܐ ܘܒܠܫܢܐ ܕEnglish. So ܚܕ ܦܘܠܚܢܐ ܝܗܘܐ ܪܒܐ ܩܫܝܐ، ܘܐܝܟ ܕܐܡܝܪܗ ܒܐܬܝܐ ܝܠܗ ܠܦܪܩܬܐ ܕܝܗܘܐ ܬܡܘܡܐ. ܗܪ ܒܕܗܝ ܥܕܢܬܐ ܒܠܝܓܐ ܝܗܘܐ ܒܟܬܒܐ ܘܬܡܘܡܐ ܠܟܬܝܒ̈ܬܐ ܕܝܗܘܐ ܫܘܪܝܐ ܡܢ ܩܕܡ ܬܠܬ ܫܢ̈ܐ. ܕܦܪܩ ܗܘܐ ܠܗ ܚܕ ܟܬܒܐ، ܒܟܬܒܐ ܝܗܘܐ ܒPhilosophy of Religion. ܐܗܐ ܟܬܒܐ ܕܝܗܘܐ ܒܟܬܒܐ ܝܠܗ ܐܠܗܐ ܬܫܒܘܚܬܐ ܠܫܡܗ ܡܘܕܝ ܒܥܐ ܡܢ ܒܪܢܫܐ ܠܐܪܥܐ، ܘܒܪܢܫܐ ܡܘܕܝ ܒܥܐ ܡܢ ܐܠܗܐ. ܐܗܐ ܟܬܒܐ ܠܐ ܝܗܘܐ ܒܟܬܒܐ ܐܚܟܝ ܩܐ ܥܕܬܐ ܕܡܕܢܚܐ، ܝܢ ܩܐ ܡܠܬܢ ܐܬܘܪܝܬܐ، ܐܝܢܐ ܒܟܬܒܐ ܝܗܘܐ ܩܐ ܟܠܗ ܕܘܢܝܐ، ܩܕ ܕܐܟܝ ܒܫܡܐ ܕܐܠܗܐ ܒܩܛܠܐ ܝܘܚ ܘܡܩܛܘܠܐ ܐܢܫ̈ܐ، ܘܦܡܐ ܐܢܫ̈ܐ، ܘܗܘܝܐ ܝܠܗ ܚܘܒܢ̈ܐ، ܘܒܩܛܠܐ ܚܕ ܗܘ ܐܚܪܢܐ. ܘܗܪ ܗܕܟ ܒܟܬܒܐ ܝܗܘܐ ܚܕ ܟܬܒܐ ܐܚܪܢܐ، ܝܗܘܐ ܬܫܥܝܬܐ ܕܐܘܡܬܢ ܐܬܘܪܝܬܐ، ܘܐܘܢ ܒܬ ܗܘܝ ܗܘܐ ܚܕ ܒܗܪܐ ܩܐ ܟܠܗ ܒܢܝ̈ ܐܘܡܬܢ ܐܬܘܪܝܬܐ ܘܓܘ ܟܠܗ ܕܘܢܝܐ. ܐܢܐ ܗܡܫܐ ܝܬܒܢ ܗܘܐ ܚܕ ܬܪܝ ܣܥܬ̈ܐ ܒܩܪܝܐ ܟܬܒܐ ܕܓܢܝ، chemistry. ܘܗܘ ܝܘܡܐ ܐܝܟ ܣܥܬ 1:30 ܦܠܝܛ ܠܝ ܐܝܟ ܥܕܬ ܩܕ ܦܠܛܢ ܗܘܐ ܗܘ ܙܥܘܪܐ ܠܚܕܪܐ. ܣܩ ܠܝ ܠܥܠ، ܐܝܢܐ ܣܗܕܐ ܡܪܝ ܐܝܫܝ ܫܡܥܘܢ ܪܒܐ ܝܗܘܐ ܒܠܝܓܐ ܒܟܬܒܐ، ܘܡܝܙ ܕܝܗ ܝܥܢܝ desk ܝܗܘܐ ܡܠܝܐ ܟܬܒ̈ܐ ܘܡܠܝܐ ܐܢ file ܕdraft ܕܐܗܐ ܟܬܒܐ ܕܝܗܘܐ ܒܟܬܒܐ، Philosophy of Religion، ܘܗܘ file ܐܚܪܢܐ ܡܠܝܐ ܡܢ draft ܕܬܫܥܝܬܐ ܕܥܕܬܐ ܐܬܘܪܝܬܐ، ܘܚܕ ܟܬܒܐ ܕܩܢܘܢܐ ܕܣܘܢܗܕܘܣ ܝܗܘܐ ܒܠܝܓܐ ܬܪܓܘܡܗ ܕܗܝ ܥܕܢܬܐ، ܕܗܝ ܣܥܬ. ܩܡ ܐܡܪܢ ܠܗ ܩܕ ܐܢܐ ܦܠܛܢ ܘܒܬ ܕܥܪܢ ܡܢ ܩܕܡ ܥܕܢܐ ܕܫܝ، ܐܝܢ ܕܝܗܘܐ ܣܥܬ 4. ܦܘܠܛ ܠܝ ܗܘ ܙܥܘܪܐ ܠܚܕܪܐ، ܘܐܝܡܢ ܐܬܐ ܠܢ ܕܥܪܢ ܝܗܘܐ ܐܝܟ ܣܥܬ 3:30 ܒܬܪ ܟܘܬܪܐ. ܚܙܐ ܠܝ ܩܕ ܣܗܕܐ ܡܪܝ ܐܝܫܝ ܫܡܥܘܢ ܟܠܝܐ ܝܗܘܐ ܩܡ ܬܪܥܐ، ܘܪܒܐ ܝܗܘܐ ܟܟܝܚܐ، ܘܐܡܝܪܗ ܩܕ ܚܕܟܐ ܦܝܫܐ ܒܐܬܝܐ ܝܘܢ ܠtyping ܕܚܕܟܡܐ ܡܢ ܕܐܢܝ ܡܢܕܝܢ̈ܐ ܕܝܗܘܐ ܟܬܝܒܗ، ܩܕ ܪܒܐ ܟܟܝܚܐ ܝܗܘܐ ܣܒܒ ܠܐ ܝܠܗ ܐܚܟܝ ܕܢܝܚܐ ܝܗܘܐ ܬܪܝ ܣܥܬ̈ܐ. ܐܢܐ ܥܒܪܝ ܗܝ ܩܕܡܝܬܐ، ܘܐܘܢ ܥܒܪܗ ܒܬܪ ܗܕܐ، ܡܘܥܒܪܗ ܗܘ ܙܥܘܪܐ. ܘܐܝܟ ܥܕܬ ܕܝܗܘܐ ܗܡܫܐ ܬܪܥܐ ܝܕܒܪ ܗܘܐ ܠܗ، ܘܝܕܒܪ ܗܘܐ ܠܗ ܒܩܦܠܐ. ܐܝܢܐ ܐܝܬ ܗܘܐ ܠܢ ܚܕܐ ܫܫܠܬܐ ܠܥܠ ܡܢ ܬܪܥܐ، ܐܝܢ ܠܐ ܕܪܝ ܗܘܐ ܠܗ، ܡܢ ܣܒܒ ܚܕܐ ܓܗܐ ܐܚܪܬܐ ܟܐ ܦܠܛ ܗܘܐ ܣܥܬ 8 ܘܗܠ 9:30، 10، ܚܕܪ ܗܘܐ ܬܪܝ ܡܝܠ̈ܐ ܒܝܘܡܐ، ܘܚܪܬܐ ܐܝܡܢ ܕܥܪ ܗܘܐ ܠܒܝܬܐ، ܟܐ ܕܪܝ ܗܘܐ ܠܗ ܗܝ ܫܫܠܬܐ ܒܬܪܥܐ. ܣܥܬ 4 ܗܘܐ ܠܗ ܦܪܩ ܠܢ ܡܢ ܟܐܝ، ܫܬܝܬܐ ܕܟܐܝ. ܩܐ ܣܥܬ 5، ܗܕܟܐ 5 ܘܪܐ ܫܘܪܐ ܠܢ ܥܒܕܐ ܚܕ ܪܡܫܐ. ܩܐ ܣܥܬ 6 ܬܝܒ ܠܢ ܒܐܟܠܐ ܚܕ ܪܡܫܐ. ܐܝܟ ܣܥܬ 6:30 ܝܗܘܐ، ܐܢܐ ܫܩܠ ܠܝ ܗܘ ܙܥܘܪܐ ܡܘܣܩ ܠܝ ܠܥܠ، ܩܕ ܚܝܦܢ ܗܘܐ ܠܗ ܘܡܕܡܟܢ ܗܘܐ ܠܗ. ܚܕܟܐ ܢܪܚܬ ܝܗܘܐ ܘܚܕܟܐ ܚܡܚܘܡܐ ܝܗܘܐ. ܣܗܕܐ ܡܪܝ ܐܝܫܝ ܫܡܥܘܢ ܦܪܘܩܐ ܝܗܘܐ ܚܕ ܪܡܫܐ، ܘܒܬ ܩܐܡ ܗܘܐ ܥܒܕ ܗܘܐ ܐܝܟ ܥܕܬ ܕܝܗܘܐ ܩܗܘܐ، ܘܥܕܢܐ ܕܩܗܘܐ ܟܐ ܫܪܝܐ ܗܘܐ ܐܝܟ ܫܪܟ ܩܐ 7 ܗܠ ܣܥܬ 7، ܕܝܬܒܚ ܗܘܐ ܡܘܕܠܐ ܫܬܚ ܗܘܐ ܩܗܘܐ. ܐܝܡܢ ܕܡܘܬܒ ܠܝ ܗܘ ܙܥܘܪܐ ܓܘ ܡܝܐ، ܘܫܘܪܐ ܠܝ ܫܪܘܝܐ ܝܢܐ ܩܕ ܚܝܦܢ ܗܘܐ ܠܗ، ܫܡܥ ܠܝ ܡܫܚܐ ܦܠܛ ܣܗܕܐ ܡܪܝ ܐܝܫܝ ܫܡܥܘܢ ܡܘܩܘܚ ܠܗ ܒܚܕ ܩܠܐ ܪܒܐ ܚܝܠܢܐ، ܝܥܢܝ ܚܕܟܐ ܦܝܫܐ ܒܝܬܐ ܟܠܗ ܒܓܘܓܐ ܝܗܘܐ. ܡܘܩܘܚ ܠܗ ܒܫܡܝ ܬܪܝ ܓܗ̈ܐ. ܘܗܪ ܗܝ ܥܕܢܬܐ ܚܕ ܫܓܘܫܝܐ ܪܒܐ ܓܘܪܐ ܗܘܐ ܠܗ ܐܝܟ ܚܪܒܣܬܐ ܕfurniture ܡܢ ܚܕ ܓܒܐ ܠܕܗܘ ܐܚܪܢܐ. ܗܪ ܓܘ ܕܐܝܢ ܐܢܐ ܫܒܩ ܠܝ ܗܘ ܙܥܘܪܐ ܘܐܬܐ ܠܝ ܩܕ ܦܠܛܢ ܡܢ ܗܡܡ. ܘܗܪ ܕܗܘ ܪܦܦܐ ܫܡܥ ܠܝ ܬܠܬܐ ܩܠܐ ܕܦܘܫܢܓܐ. ܐܝܡܢ ܐܬܐ ܠܝ ܡܛܐ ܠܝ ܠܦܠܓܢܐ ܐܩܠܝ ܓܪܛ ܠܗ ܘܢܦܠ ܠܝ ܗܠ ܦܪܩܬܐ. ܐܝܡܢ ܕܡܛܐ ܠܝ ܠܬܪܥܐ ܕܥܒܪܬܐ ܕܒܝܬܐ، ܣܗܕܐ ܡܪܝ ܐܝܫܝ ܫܡܥܘܢ ܝܗܘܐ ܗܠܐ ܟܠܝܐ ܠܐܩܠܗ، ܕܒܝܩܐ ܐܝܕܗ ܒܨܕܪܗ ܘܒܢܦܠܐ ܝܗܘܐ. ܐܢܐ ܐܬܐ ܠܝ ܥܒܪܝ ܗܕܟܐ ܚܦܩ ܠܝ ܡܢ ܒܬܪ ܚܨܐ، ܩܕ ܓܘ ܠܒܝ ܡܬܢ ܗܘܐ ܠܗ ܠܟܘܪܣܝ، ܐܝܢܐ ܗܘ ܢܦܠ ܠܗ ܘܐܢܐ ܢܦܠ ܠܝ ܡܢܗ. ܐܝܕܝ ܦܝܫܠܗ ܚܘܬܐ. ܓܠܕܐ ܐܝܕܝ ܓܪܝܫܐ ܠܝ، ܘܓܪܘܒܢ ܗܘܐ ܗܡܙܘܡܐ ܡܢܗ، ܚܙܢ ܗܘܐ ܕܐܟܝ ܝܠܗ، ܐܝܢܐ ܗܘ ܠܐ ܝܗܘܐ ܗܡܙܘܡܐ. ܘܥܝܢܗ ܟܝܡܐ ܗܘܐ، ܘܕܡܐ ܒܪܒܘܪܐ ܗܘܐ ܡܢ ܨܕܪܗ، ܐܝܟ ܕܐܢ ܦܬܚܬ ܠܗ ܚܕ ܒܘܪܝܙ ܡܝ̈ܐ. ܘܨܕܪܗ ܟܠܗ ܗܘܝܐ ܗܘܐ ܕܡܐ. ܬܪܥܐ ܕܒܕܪ ܦܬܝܚܐ ܝܗܘܐ، ܝܥܢܝ ܬܪܥܐ ܕܒܝܬܐ ܦܬܝܚܐ ܝܗܘܐ، ܘܣܗܕܐ ܡܪܝ ܐܝܫܝ ܫܡܥܘܢ ܝܗܘܐ ܓܘ ܟܠ ܦܠܓܐ ܕܥܒܪܬܐ ܕܬܪܥܐ. ܝܥܢܝ ܠܐ ܝܗܘܐ ܬܡܡ ܩܡ ܬܪܥܐ. ܠܐ ܝܗܘܐ ܝܥܢܝ ܡܛܝܐ ܦܬܚܐ ܠܬܪܥܐ. ܢܦܝܠܐ ܝܗܘܐ ܠܟܠ ܦܠܓܐ ܕܥܒܪܬܐ ܕܬܪܥܐ. ܐܢܐ ܦܠܛ ܠܝ ܒܪܚܛܐ ܘܡܩܘܚܐ ܘܒܛܠܒܐ ܗܝܪܬܐ. ܚܙܐ ܠܝ ܚܕ ܦܪܨܘܦܐ ܠܕܗܝ ܦܬܐ ܐܚܪܬܐ ܕܓܕܐ. ܐܝܢܐ ܒܪܚܛܐ ܪܒܐ ܩܠܘܠܐ. ܘܐܢܐ ܫܘܪܐ ܠܝ ܒܪܚܛܐ ܩܕ ܫܘܪܢ ܠܗ ܓܕܐ ܠܕܗܝ ܦܬܐ ܐܚܪܬܐ، ܘܒܛܠܒܐ ܝܘܢ ܗܘܐ ܗܝܪܬܐ ܘܡܩܘܚܐ. ܚܙܐ ܠܝ ܐܘܐ ܦܪܨܘܦܐ ܠܐ ܝܠܗ ܒܬܠܐ، ܗܪ ܒܪܚܛܐ ܝܠܗ. ܪܚܛ ܠܝ ܠܕܗܘ ܒܝܬܐ ܒܪܩܘܒܠ ܕܒܝܬܢ، ܡܚܐ ܠܝ ܙܝܓܐ ܘܬܩܬܩ ܠܝ ܠܬܪܥܐ، ܘܛܠܒ ܠܝ ܗܝܪܬܐ ܡܢܗ، ܐܝܢܐ ܠܐ ܝܘܢ ܗܘܐ ܒܟܠܝܐ ܠܚܕ ܒܝܬܐ، ܣܒܒ ܚܕܟܐ ܗܘܫܝ ܐܝܟ ܬܘܠܩܬܐ ܝܘܢ ܗܘܐ. ܒܪܚܛܐ ܝܘܢ ܗܘܐ ܠܕܗܘ ܒܝܬܐ ܐܚܪܢܐ، ܡܢܕܪܫ ܬܩܬܘܩܐ ܝܘܢ ܗܘܐ ܠܬܪܥܐ ܒܛܠܒܐ ܠܗܝܪܬܐ ܘܓܪܓܘܪܐ، ܘܚܪܬܐ ܕܟܪܝ ܕܥܪܢ ܠܒܝܬܐ، ܚܙܢ ܡܘܕܝ ܐܚܪܢܐ ܩܘܡܐ ܝܠܗ. ܣܒܒ ܗܘ ܙܥܘܪܐ ܫܒܝܩܬܐ ܝܘܢ ܗܘܐ ܓܘ ܡܝ̈ܐ ܘܫܒܝܩܬܐ ܝܘܢ ܗܘܐ ܠܥܠ. ܐܝܡܢ ܪܚܛ ܠܝ ܥܒܪܝ ܠܒܝܬܐ، ܒܪܚܛܐ ܝܘܢ ܗܘܐ ܩܕ ܥܒܪܢ ܗܘܐ ܠܒܝܬܐ، ܗܝ ܫܘܝܬܝ ܠܕܦܢܝ، ܒܝܬܗ ܝܠܗ ܓܘ corner، ܐܝܢ ܐܬܐ ܠܗ ܐܡܝܪܗ ܩܬܝ ܩܕ ܐܝܢ ܩܪܝܬܐ ܝܠܗ ܩܐ ambulance ܘܩܪܝܬܐ ܝܠܗ ܩܐ police. ܐܢܐ ܥܒܪܝ ܠܒܝܬܐ، ܚܙܐ ܠܝ ܐܝܢܐ ܝܘܚܢܢ ܝܬܝܒܐ ܠܟܣ ܨܕܪܐ ܕܒܒܗ، ܓܪܘܒܐ ܗܡܙܘܡܐ ܡܢܗ ܘܦܬܚܐ ܥܝܢܗ. ܐܘܢ ܫܩܠ ܠܝ ܡܘܬܒ ܠܝ ܠܚܕ ܓܒܐ، ܘܪܚܛ ܠܝ ܓܘ ܒܫܠܢܬܐ، ܐܝܟܐ ܕܝܗܘܐ ܕܒܝܫܬܐ ܒܐܘܬܚܐ ܕܝܬܒܬܐ. ܪܚܛ ܠܝ ܠܬܠܦܘܢ، ܩܪܐ ܠܝ ܩܐ ܡܢܚܐ ܕܦܪܝܕ ܩܠܝܬܐ. ܣܒܒ ܐܘܢ ܗܡܫܐ ܟܠ ܡܢܕܝ ܕܗܘܝ ܗܘܐ ܟܐ ܩܪܝܢ ܗܘܐ ܩܬܗ. ܘܩܡ ܡܕܥܢ ܠܗ ܡܘܕܝ ܝܠܗ ܗܘܝܬܐ ܐܗܘܠ. ܘܗܪ ܕܗܝ ܥܕܢܬܐ ܚܙܐ ܠܝ ܐܝܢܐ ܬܪܥܐ ܕsliding door، ܝܥܢܝ ܬܪܥܐ ܕܒܝܬܐ ܕܒܪ ܚܨܐ، ܛܠܬ ܒܪ ܚܨܐ ܕܒܝܬܐ، ܬܡܡ ܦܬܝܚܐ ܝܗܘܐ، ܟܠܗ ܦܬܝܚܐ ܝܗܘܐ. ܐܗܐ ܚܕ ܡܢܕܝ ܪܒܐ ܥܓܒܢܐ ܝܗܘܐ ܩܬܝ. ܣܒܒ ܗܡܫܐ ܗܘ ܬܪܥܐ ܝܗܘܐ ܕܒܝܪܐ، ܘܡܚܣܘܣ ܗܘ ܝܘܡܐ، ܣܒܒ ܩܪܬܐ ܝܗܘܐ ܘܦܘܚܐ ܝܗܘܐ. ܗܘ ܬܪܥܐ ܦܬܝܚܐ ܝܗܘܐ. ܒܬܪ ܦܪܩ ܠܝ ܡܢ ܬܠܦܘܢ، ܕܥܪܝ ܩܕ ܚܙܢ ܣܗܕܐ ܡܪܝ ܫܡܥܘܢ ܕܐܟܝ ܝܠܗ ܥܒܕܐ. ܗܝ ܥܕܢܬܐ ambulance ܐܬܐ ܠܗ. ܝܬܒ ܠܝ ܓܘ ambulance ܘܚܫ ܠܝ ܠhospital ܡܢܗ. ܒܬܟܪܐ ܝܘܢ ܝܬܝܒܬܐ ܝܘܢ ܓܘ wheelchair ܣܒܒ ܠܐ ܝܘܢ ܡܨܝܐ ܟܠܝܢ ܗܘܐ ܠܐܩܠܝ. ܚܟܡ ܐܬܐ ܠܗ ܐܡܝܪܗ ܩܬܝ ܩܕ ܕܘܟ ܡܥܒܘܪܐ ܠoperation، ܩܕ ܦܠܛܚ ܠܗܘܢ ܬܪܝ bullets ܗܘܝܢܐ ܓܘ ܨܕܪܗ. ܦܪܝܕ ܘܘܪܕܝܐ ܘܣܪܓܝܢܐ ܗܠܐ ܠܐ ܝܗܘܐ ܡܛܝܐ. ܣܒܒ ܐܢܝ ܛܪܝ ܗܘܘ ܡܢ San Mateo ܕܐܬܝ ܗܘܘ ܠSan Jose. ܒܬܪ ܚܕܟܡܐ ܥܕܢܐ ܐܝܟ 15، 20 دقيقة، ܐܝܟ ܕܝܗܘܐ ܓܘ operation، ܦܠܝܛ ܠܗ ܚܟܝܡ ܘܐܡܝܪܗ ܩܬܝ، ܪܒܐ ܒܫܡܢ، ܐܝܐ operation ܠܐ ܚܫ ܠܗ ܠܩܕܡܐ، ܘܣܗܕܐ ܡܪܝ ܐܝܫܝ ܫܡܥܘܢ ܡܘܢܝܚ ܠܗ. ܗܝ ܥܕܢܬܐ ܐܚܘܠܝ ܗܕܟ ܝܗܘܐ ܚܒܝܛܐ ܘܡܘܚܝ ܩܕ ܗܪ ܠܐ ܝܘܢ ܗܘܐ ܒܝܕܥܝܐ ܚܟܝܡ ܡܘܕܝ ܝܗܘܐ ܗܡܙܘܡܐ، ܘܒܣ ܕܡܢܝ ܝܠܗ ܗܡܙܘܡܐ ܕܝܠܗ ܒܐܡܪܐ ܡܘܢܝܚܐ ܝܠܗ. ܚܕ ܗܕܟܐ ܗܘܝܬܢ ܗܘܐ ܬܠܝܩܬܐ. ܘܒܬܪ ܗܕܐ ܡܛܝ ܠܗܘܢ ܦܪܝܕ ܘܣܪܓܝܢܐ ܘܘܪܕܝܐ، ܘܐܚܟܝ ܒܬܟܪܐ ܩܕ ܡܛܝ ܠܝ ܠܒܝܬܗ ܗܘ ܝܘܡܐ، ܗܘ ܠܝܠܐ، ܘܦܝܫ ܠܝ ܚܕ ܬܪܝ ܝܘܡܢ̈ܐ ܬܠܬܐ ܟܣܠܗ ܡܢ ܝܘܚܢܢ. ܗܠ ܕܡܛܝ ܠܗܘܢ ܐܒܗܝ ܘܐܚܘܢܝ ܘܚܬܘ̈ܬܝ ܘܚܬܝ ܡܢ ܟܢܕܐ. ܦܩܕ ܡܘܢܐ. ܗܘܝܬ ܒܣܝܡܬܐ. ܐܢܐ ܢܘܩܙ̈ܐ، ܐܢܐ ܡܛܥܢܘܝܬ̈ܐ ܒܕܘܙܘܬܐ ܪܒܐ ܡܚܓܠܢ̈ܐ ܝܢܐ، ܡܢ ܣܒܒ ܫܡܥܝܘܟ ܩܐ ܓܗܐ ܩܕܡܝܬܐ، ܘܕܐܟܝ ܕܐܬܢ ܗܩܘܝܐ ܐܗܐ ܩܨܬ ܐܚܬܘܢ، ܐܢܐ ܒܓܢܝ ܕܐܡܪܬ ܟܠܝܬܢ ܬܡܐ. ܪܒܐ ܥܓܙܢ̈ܐ ܝܢܐ ܒܕܘܙܘܬܐ، ܘܒܝܕܥܝܐ ܝܘܢ ܪܒܐ ܕܥܓܘܙܐ ܒܝܗ ܣܒܒ ܒܫܡܥܝܘܢ ܗܝ ܥܓܙܬܐ ܓܘ ܩܠܟ ܙܐ. ܐܝܡܡܐ ܐܝܓܗ ܕܨܠܐ ܠܟ ܡܢ ܦܠܟܢ̈ܐ، ܓܘ ܒܝܬܐ ܐܡܝܪܟ ܫܡܥ ܠܟ ܩܠܡܩܠ، ܫܡܥ ܠܟ ܩܠܐ. ܡܘܕܝ ܝܗܘܐ ܐܚܘܠ ܕܒܝܬܐ ܗܝ ܥܕܢܬܐ ܕܨܠܐ ܠܟ؟ ܐܡܝܪܟ ܣܗܕܐ ܗܠ ܡܟܠܝܐ ܝܗܘܐ ܠܐܩܠܗ، ܐܚܟܝ ܐܚܘܠ ܕܒܝܬܐ ܕܐܟܝ ܚܙܝܐ ܠܟ، ܡܘܕܝ ܝܗܘܐ ܒܪܝܐ ܓܘ ܒܝܬܐ؟ ܡܘܕܝ ܝܗܘܐ ܗܘ ܩܠܐ ܕܝܬ ܗܘܐ ܫܡܝܥܬܘܗ؟ ܦܩܕ. ܐܝ. ܐܝܟ ܕܚܙܐ ܠܝ ܠܡܪܙܢܝ، ܐܝܢܐ ܚܕ ܩܢܛܐ ܕܝܗܘܐ ܓܘ ܥܒܪܬܐ ܒܬܪܥܐ، ܓܘ living room، ܝܥܢܝ ܐܘܬܚܐ ܕܝܬܒܬܐ، ܗܘ ܩܢܛܐ ܬܡܡ ܓܘܝܓܐ ܝܗܘܐ، ܚܝܫܐ ܝܗܘܐ ܠܦܝܦܠܓܐ ܕܐܘܬܚ. ܘܟܘܪܣܝܐ ܕܐܘܬܚܐ ܕܐܟܠܬܐ، ܐܘܬܚܐ ܕܡܐܟܘܠܬܐ، ܐܝܟܐ ܕܝܗܘܐ ܣܗܕܐ ܡܪܝ ܐܝܫܝ ܫܡܥܘܢ، ܘܝܬܝܒܐ، ܗܠܐ ܗܘ ܦܪܘܩܐ ܝܗܘܐ ܡܐܟܘܠܬܐ، ܘܥܒܝܪܐ ܝܗܘܐ ܗܝ ܥܕܢܬܐ ܓܘ مطبخ ܥܒܕܐ ܩܗܘܐ. ܗܝ ܥܕܢܬܐ ܐܚܟܝ ܟܘܪܣܝܐ ܕܗܘ ܝܗܘܐ ܘܟܘܪܣܝܐ ܕܐܢܐ ܝܬܒܢ ܗܘܐ ܐܠܗ، ܘܐܢܐ ܗܡܫܐ ܩܝܡܢ ܗܘܐ، ܝܙܡܢ ܗܘܐ ܠܗ ܟܘܪܣܝܐ ܠܒܕܝܟܬܐ، ܘܗܪ ܗܕܟ ܗܘ. ܐܢ ܟܘܪܣܝܐ ܟܠܗ ܚܒܝܛܐ ܘܚܘܪܒܫܐ ܘܚܝܫܐ ܠܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܘܚܕ ܡܢ slippers، ܝܥܢܝ ܟܟܠܐ ܕܣܗܕܐ ܡܪܝ ܐܝܫܝ ܫܡܥܘܢ، ܚܙܝܐ ܠܝ ܟܣ ܬܪܥܐ ܕܒܫܠܢܬܐ، ܥܒܪܬܐ ܒܬܪܥܐ ܕܒܫܠܢܬܐ، ܝܥܢܝ ܒܝܠ ܐܘܬܚܐ ܕܐܟܠܬܐ ܘܒܝܠ ܒܫܠܢܬܐ. ܘܗܝ ܐܚܪܬܐ ܚܙܝܐ ܠܝ ܓܘ ܥܒܪܬܐ ܕܬܪܥܐ. ܒܣ ܡܕܡܘܝܐ ܝܠܗ ܩܬܝ، ܗܡܫܐ ܬܚܡܢܢ ܩܕ ܗܘܝܐ ܝܢܐ ܚܕܟܡܐ، ܚܕ ܝܢ ܬܪܝ ܐܚܪ̈ܢܐ ܥܒܝܪ̈ܐ ܡܢ ܐܘܬܚܐ ܕܝܬܒܬܐ، ܡܢ sliding door. ܘܣܗܕܐ ܡܪܝ ܐܝܫܝ ܫܡܥܘܢ ܐܝܡܢ ܕܝܠܗ ܗܘܝܐ ܥܒܕܐ ܩܗܘܐ، ܚܨܐ ܗܘܝܐ ܝܠܗ ܠܬܪܥܐ ܕsliding door. ܝܥܢܝ ܠܐ ܝܠܗ ܚܙܝܐ ܡܢܝ ܝܠܗ ܥܒܪܐ. ܐܢܐ ܒܚܫܒܐ ܝܘܢ ܐܝܟ ܬܚܡܢܬܝ، ܒܬ ܗܘܝ ܕܒܝܩܐ ܘܚܘܪܒܣܐ، ܘܗܘ ܓܘܪܒܐ ܝܠܗ ܕܦܪܩ ܠܗ ܓܢܗ، ܘܗܘܝܬܐ ܝܠܗ ܩܝܕܬܐ ܒܝܕ ܐܢ ܟܘܪܣܝܐ، ܘܚܘܪܒܣܐ ܝܢܐ ܓܘ ܐܘܬܚܐ ܕliving room، ܘܗܪ ܗܕܟ ܗܘ ܩܢܛܐ ܓܘܝܓܐ ܝܠܗ ܡܢ ܫܘܦܗ، ܘܗܠ ܕܝܢܐ ܡܘܝܐ ܠܥܒܪܬܐ ܠܬܪܥܐ. ܘܐܢܝ ܢܒܝ̈ܐ ܕܝܢܐ ܦܬܝܚܐ ܬܪܥܐ ܕܥܒܪܬܐ ܕܬܪܥܐ، ܘܩܛܘܠܐ ܗܘܝܐ ܝܠܗ ܟܠܝܐ ܟܣ ܬܪܥܐ، ܩܡ ܬܪܥܐ، ܘܗܘ ܡܚܝܘ ܠܗ ܐܢ ܦܘܫܢܓܐ ܘܥܪܝܩܐ. ܐܗܐ ܝܠܗ ܐܝܟ ܕܝܢ ܚܙܝܬܘܢ ܐܚܘܠ ܕܒܝܬܐ ܬܚܡܢܬܝ. ܣܒܒ ܐܢܐ ܠܥܠ ܐܝܬ ܗܘܐ ܠܢ ܙܝܓܐ ܕܡܚܝ ܗܘܐ، ܟܠ ܕܡܚܝ ܗܘܐ ܠܦܪܐ، ܪܒܐ ܒܨܦܝܘܬܐ ܒܫܡܥܢ ܗܘܐ ܠܗ ܩܠܐ ܕܙܝܓܐ. ܘܗܪ ܗܕܟ ܟܠ ܬܩܬܩ ܗܘܐ ܠܬܪܥܐ. ܠܐ ܩܠܐ ܕܙܝܓܐ ܫܡܝܥܬܐ ܘܠܐ ܩܠܐ ܕܬܪܥܐ. ܘܓܘ ܒܝܬܢ ܪܒܐ ܫܬܩܐ ܝܗܘܐ ܗܝ ܥܕܢܬܐ. ܘܡܝܐ ܕܝܢ ܗܘܐ ܕܪܝܬܘܢ، ܕܪܝܬܘܢ ܗܘܐ ܡܢ ܩܕܡ ܥܕܢܐ، ܝܥܢܝ ܠܝܬ ܗܘܐ ܩܠܐ ܕܡܝܐ ܦܬܝܚܐ. ܡܢ ܗܕܟܐ ܚܛܪܓܡ ܝܘܢ ܩܕ ܐܘܐ ܩܛܘܠܐ ܗܘܝܐ ܝܠܗ ܟܠܝܐ ܩܡ ܬܪܥܐ ܒܣܦܪܐ، ܐܚܟܝ ܡܚܝ ܠܗ، ܡܚܐ ܠܕܡ ܩܫܢܓܐ. ܦܩܕ ܡܢܗ. ܒܘܬ ܕܐܗܐ ܐܬܝܐ ܝܠܗ ܚܕ ܒܘܩܪܐ ܠܐܟܐ. ܗܠܒܬ ܚܕ ܓܕܫܐ ܝܠܗ ܩܕ ܒܪܢܫܐ ܒܩܪ، ܐܝܡܡܐ ܗܘܝܘܟܘܢ ܝܗܘܐ ܝܢ ܣܗܕܐ ܡܪܝ ܐܝܫܝ ܫܡܥܘܢ ܡܢ ܩܕܡ ܕܐܗܐ ܝܘܡܐ، ܬܚܡܢܝܬ̈ܐ، ܐܬܝܘܟܘܢ ܝܗܘܐ ܚܒܪܐ ܕܗܫܝܪܘܬܐ، ܐܬܝܘܟܘܢ ܝܗܘܐ ܚܕ ܢܝܫܢܩܐ، ܚܕ ܗܡܙܡܬܐ، ܚܕ ܟܬܒܐ، ܚܕ indication، ܚܕ ܗܡܙܡܬܐ ܗܘܝܬܐ ܝܠܗ ܩܕ ܡܘܬܒܘܟܘܢ ܝܠܗ ܩܕ ܬܚܡܢܝܬܘܢ ܩܕ ܚܝ̈ܐ ܕܣܗܕܐ ܝܢܐ ܓܘ ܩܝܘܢ ܕܝܢܘܣ؟ ܝܢ ܐܝܬܢ ܚܕ ܗܫܝܪܘܬܐ ܓܪܓ ܫܩܠܝܬܘܢ ܗܘܐ ܠܗ ܡܢ ܩܕܡ ܥܕܢܐ ܩܕ ܗܘܝܬܘܢ ܗܘܐ ܗܫܝܪ ܥܠ ܓܢܘܟܘܢ؟ ܗܐ. ܡܢ ܩܕܡ ܕܐܬܝܢ ܠܕܐܗܐ ܒܘܩܪܐ، ܒܥܝܢ ܐܡܪܢܟ، ܬܡܡܢ ܗܡܙܡܢܝ ܗܕܝܐ ܒܬܚܪܢ ܩܕ ܗܝ ܫܘܝܬܢ ܕܝܗܘܐ ܦܠܝܛܬܐ ܠܬܪܥܐ، ܐܝܡܢ ܕܝܢܐ ܫܘܪܝܬܐ ܡܩܘܘܚܐ، ܚܙܐ ܠܗ ܩܐ ܩܛܘܠܐ، ܣܒܒ ܐܘܢ ܥܒܪܗ ܬܡܡ ܩܡ ܩܒܘ ܡܢܗ ܡܢ ܒܝܬܗ، ܩܕ ܫܒܪ ܗܘܐ ܠܓܕܐ. ܝܥܢܝ ܬܡܡ ܨܦܝܐ ܚܙܐ ܠܗ ܡܢܝ ܝܠܗ ܘܕܐܟܝ ܝܠܗ ܠܒܝܫܐ. ܘܐܝܡܢ ܕܝܢ ܗܘܐ ܐܢܐ ܡܛܝܬܐ ܓܘ ܒܝܬܐ ܕܡܢܚܐ ܕܦܪܝܕ ܩܠܝܬܐ، ܒܩܘܪܢ ܗܘܐ ܡܢܝ ܝܠܗ ܐܗܐ ܩܛܘܠܐ ܝܐ ܪܒ، ܡܢܝ ܝܠܗ ܐܬܝܐ ܐܗܐ ܓܘܢܚܐ ܥܒܝܕܐ. ܦܝܫ ܠܝ ܡܘܕܥܬܐ ܩܕ ܐܗܐ ܩܛܘܠܐ ܝܠܗ ܝܗܘܕܐ ܣܟܪܝܘܛܐ، ܕܘܝܕ ܒܪܘܢܐ ܕܡܠܟ ܝܥܩܘܒ، ܒܢܝ ܡܠܟ ܐܣܡܥܝܠ، ܐܘܢ ܦܝܫܐ ܝܠܗ ܝܕܝܥܐ ܒܣܡܟܘ ܬܪܝܢܐ. ܐܗܐ ܡܢܕܝ ܦܝܫܐ ܗܘܐ ܡܘܕܥܐ ܩܬܝ. ܗܕܝܐ ܐܬܚ ܠܕܐܗܐ ܒܘܩܪܐ ܕܒܘܩܪܚ، ܡܘܕܝ ܝܠܗ ܩܘܡܐ ܘܡܘܕܝ ܝܠܗ ܗܘܝܐ، ܕܝܚ ܗܘܝܐ ܚܕܟܡܐ ܬܚܡܘܢܐ ܕܗܫܝܪܘܬܐ، ܡܘܕܝ ܒܬ ܗܘܐ. ܩܡ ܐܬܐ ܠܗ ܩܐ ܣܗܕܐ ܡܪܝ ܐܝܫܝ ܫܡܥܘܢ ܦܛܪܝܪܟܐ ܚܕ ܬܠܝܦܘܢ ܡܢ ܒܓܕܕ، ܡܢ ܓܘܫܡܐ Assyrian Universal Alliance. ܐܗܐ ܦܪܨܘܦܐ ܐܡܝܪܗ ܩܕ ܐܢܝ ܡܢ ܡܠܟ ܝܥܩܘܒ، ܡܢ ܒܪܘܢܐ ܙܝܥܐ، ܝܢܐ ܓܘ ܒܓܕܕ، ܘܝܬܝܒܐ ܝܢܐ ܫܩܝܠܐ ܡܢ ܚܘܟܡܐ ܕܥܝܪܩ ܘܡܢ ܨܕܡ ܚܣܝܢ، ܘܚܘܟܡܐ ܕܥܝܪܩ ܝܗܒܠܗ ܙܕܩ̈ܐ ܕܝܢܐ ܛܠܝܒܘ، ܘܝܗܒܠܗ ܐܪܥܬܐ ܕܝܢܐ ܒܛܠܒܘ ܩܐ ܐܘܡܬܢ ܐܬܘܪܝܬܐ. ܗܠܒܬ ܣܗܕܐ ܡܪܝ ܐܝܫܝ ܫܡܥܘܢ ܠܐ ܝܗܘܐ ܝܕܝܥܐ ܗܝܟ ܒܕܐܗܐ ܚܫܬܐ، ܘܗܝܟ ܚܕ ܠܐ ܝܗܘܐ ܡܘܕܥܐ، ܘܗܝܟ ܚܕ ܠܐ ܝܗܘܐ ܩܪܝܐ، ܘܠܐ ܝܗܘܐ ܝܕܝܥܐ ܒܕܐܗܐ ܡܢܕܝ. ܒܩܘܪܐ ܝܢܐ ܘܐܡܪܐ ܝܢܐ ܩܐ ܣܗܕܐ ܡܪܝ ܐܝܫܝ ܫܡܥܘܢ ܩܕ ܚܘܟܡܐ ܕܥܝܪܩ ܐܡܪܐ ܝܠܗ، ܐܢܐ ܙܕܩܘܟܘܢ ܘܐܢܐ ܐܪܥܬܘܟܘܢ ܟܠܗ ܒܝܗܒܚ ܠܗܘܢ. ܐܝܢܐ ܡܕܡ ܦܛܪܝܪܟܐ ܡܪܝ ܐܝܫܝ ܫܡܥܘܢ ܘܟܡܐ ܕܝܠܗ ܚܝܐ، ܐܘܢ ܝܠܗ ܡܫܬܐܠܢܐ ܕܥܕܬܐ ܘܐܘܡܬܐ ܩܐ ܐܬܘܪ̈ܝܐ ܓܘ ܥܝܪܩ. ܒܘܬ ܕܐܗܐ ܓܪܓ ܝܗܒܠ ܚܕ ܘܟܝܠܘܬܐ، ܝܢ ܚܕ ܡܢܕܝ ܒܬ ܟܬܒܬܐ، ܕܐܢܝ ܙܕܩ̈ܐ ܡܨܚ ܝܗܒܚ ܠܗܘܢ ܩܬܘܟܘܢ. ܝܗܒܠ ܠܘܟܘܢ ܚܕ ܘܟܝܠܘܬܐ. ܩܕ ܐܘܢ ܒܓܪܫܐ ܝܠܗ ܓܢܗ ܘܐܚܬܘܢ ܝܬܘܢ ܩܝܘܡܐ ܘܐܬܘܪ̈ܝܐ. So ܐܗܐ ܡܢܕܝ ܒܛܠܒܐ ܝܢܐ ܡܢܗ. ܣܗܕܐ ܡܪܝ ܐܝܫܝ ܫܡܥܘܢ ܓܘܘܒܗ ܝܠܗ ܘܐܡܪܐ: ܐܢ ܚܘܟܡܐ ܕܥܝܪܩ، ܘܐܝܟ ܕܝܬܘܢ ܐܡܪܐ ܨܕܡ ܚܣܝܢ، ܟܝܕܘܟܘܢ ܝܠܗ، ܘܡܘܕܝܐ ܝܠܗ ܒܝܘܟܘܢ، ܘܢܘܒܠܘܟܘܢ ܝܠܗ ܬܡܐ، ܘܝܗܒܐ ܝܬܘܢ ܫܩܝܠܐ ܡܢܗ، ܘܟܠ ܡܢܕܝ ܦܪܝܩܐ ܝܠܗ. ܒܣ ܨܝܐ ܒܪܘܢ ܡܠܟ ܝܥܩܘܒ ܚܘܫ ܐܙܠ ܠܩܕܡܐ، ܘܫܩܠ ܠܗܘܢ ܐܢܝ ܙܕܩ̈ܐ، ܘܫܩܠ ܠܗܘܢ ܐܢܝ ܐܪܥܬ̈ܐ، ܘܐܢܐ ܟܠܗ ܒܘܪܟܬܝ ܒܝܗܒܢ ܩܬܘܟܘܢ، ܘܗܝܟ ܠܐ ܝܘܢ ܒܟܠܝܐ ܕܪܩܘܒܠܘܟܘܢ، ܘܪܒܐ ܒܚܕܢ ܐܢ ܫܡܥܢ ܚܕ ܝܘܡܐ ܩܕ ܐܚܢܢ ܐܝܬܠܢ ܐܬܪܐ ܓܘ ܥܝܪܩ، ܩܕ ܝܗܒܐ ܝܢܐ ܩܬܢ. ܐܝܕܢ ܬܘܝܐ ܝܠܗ ܚܕ ܗܡܙܡܬܐ ܝܗܒܠܬܐ ܫܩܠܬܐ، ܘܐܗܐ ܬܠܝܦܘܢ ܦܪܩܐ ܝܠܗ. ܐܝܡܢ ܕܝܠܗ ܐܗܐ ܬܠܝܦܘܢ ܦܪܩܐ، ܣܗܕܐ ܡܪܝ ܐܝܫܝ ܫܡܥܘܢ ܐܡܪܐ ܝܠܗ ܩܕ ܐܢܐ ܐܢܝ ܟܡܐ ܫܒ̈ܬܐ ܒܟܬܒܐ ܝܘܢ ܩܐ وزير الداخلية، ܝܥܢܝ Minister of Interior، ܘܒܟܬܒܐ ܝܘܢ ܟܬܒ̈ܐ ܩܐ ܚܘܟܡܐ ܕܥܝܪܩ، ܘܗܝܟ ܓܘܘܒ ܠܐ ܝܠܗ ܒܐܬܝܐ. ܘܩܐ ܕܐܗܐ ܡܬܚܐ ܪܒܐ ܗܘܝܢ ܥܓܘܒܐ، ܝܐ ܪܒ ܡܘܕܝ ܝܠܗ ܩܘܘܡܐ؟ ܩܡܘ ܠܐ ܝܢܐ ܓܘܘܒܝ؟ ܗܕܝܐ ܩܡ ܗܘܝ ܠܝ ܚܕ ܫܟܠܐ ܪܒܐ ܨܦܝܐ ܩܕ ܡܘܕܝ ܝܠܗ ܩܘܘܡܐ. ܗܕܝܐ ܪܒܐ ܨܦܝܝ ܝܘܢ ܒܝܕܥܝܐ ܩܕ ܨܕܡ ܚܣܝܢ ܕܒܝܩܐ ܝܠܗ ܐܗܐ ܓܘܫܡܐ ܕAssyrian Universal Alliance، ܘܦܠܚܐ ܝܢܐ ܡܘܕܠܐ ܩܕ ܦܪܩܝ ܡܢܝ. ܝܥܢܝ ܩܕ ܐܬܝ ܥܒܕܝ ܚܕ ܡܢܕܝ. ܘܨܕܡ ܝܠܗ ܚܕ ܗܕܟܐ ܫܪܘܕ ܘܚܕ ܗܕܟܐ ܣܛܢܐ، ܐܘܢ ܠܐ ܐܬܐ ܕܒܩ ܕܒܢܓܐ ܝܢ ܥܒܕ ܚܕ ܡܢܕܝ ܘܩܛܠ. ܐܘܢ ܕܒܩ ܗܪ ܐܢܫ̈ܐ ܕܓܢܢ ܐܬܘܪ̈ܝܐ ܕܬܡܡܝ ܠܗ ܪܙܝܐ ܘܕܦܪܩܝ ܡܢܝ. ܘܒܕܐܗܐ ܗܘܐ ܠܗ ܩܕܝܫܘܬܐ ܕܦܛܪܝܪܟܐ ܒܚܫܐ ܘܒܐܬܝܐ ܓܘ ܐܘܬܚ، ܘܥܓܒܐ ܩܕ ܕܐܟܝ ܝܠܗ ܐܗܐ ܫܘܠܐ ܩܘܘܡܐ ܘܕܐܟܝ ܝܠܗ ܒܐܬܝܐ ܠܐܝܬܘܬܐ. ܬܩܬ ܡܢܗ. ܘܐܗܐ ܚܕ ܡܢܕܝ ܗܠܒܬ ܪܒܐ ܓܘܪܐ ܝܠܗ، ܩܕ ܡܙܒܘܛܐ ܝܠܗ ܩܕ ܐܝܬ ܗܘܐ ܢܪܚܬܘܬܐ، ܐܝܬ ܗܘܐ ܚܕ ܕܪܩܘܒܠܘܬܐ، ܐܝܬ ܗܘܐ ܚܕ ܟܠܝܬܐ. ܗܠܒܬ ܫܘܠܛܢܐ ܕܥܝܪܩ ܐܕܝܐ ܕܒܚܙܝܐ ܝܘܚ ܐܢܐ ܐܚܘܠܬ̈ܐ ܕܝܢܐ ܒܪܝܐ ܒܒܢܝ̈ ܡܠܬܢ، ܠܐ ܙܕܩ̈ܐ ܝܢܐ ܫܩܝܠܐ، ܠܐ ܚܩܘܝܬ̈ܐ ܝܢܐ ܫܩܝܠܐ. ܗܠܒܬ ܗܡܫܐ ܗܘܝܐ ܝܠܗ ܥܠܕܝܢܐ، ܗܡܫܐ ܐܢܐ ܪܫܢܘܝܬ̈ܐ ܕܝܢܐ ܐܬܝܐ ܓܘ ܡܕܢܚܐ ܡܨܥܝܐ، ܗܡܫܐ ܡܘܦܠܚܐ ܝܢܐ ܩܐ ܒܢܝ̈ ܡܠܬܢ، ܘܒܚܫܒܢ ܗܫܝܪܘܬܐ ܕܣܗܕܐ ܡܪܝ ܐܝܫܝ ܫܡܥܘܢ ܗܘܝܬܐ ܝܠܗ، ܣܒܒ ܗܘ ܥܩܠܕܪܘܬܗ ܒܝܕܥܝܐ ܝܗܘܐ ܩܕ ܐܢܐ ܠܐ ܝܗܒܝ ܗܘ ܡܢܕܝ ܕܝܢܐ ܩܘܘܠܐ. ܘܐܝܬ ܗܘܐ ܠܗ ܚܬܪܓܡܘܬܐ ܡܢ ܕܐܗܐ ܡܢܕܝ، ܡܢ ܣܒܒ ܩܐ ܗܕܟ ܚܕ ܢܪܚܬ ܗܘܝܐ ܝܠܗ. ܐܝܡܡܐ، ܐܝܬ ܗܘܐ ܢܝܫܢܩ̈ܐ ܐܚܪ̈ܢܐ ܫܒܘܩ ܡܢ ܕܐܗܐ telephone call؟ ܗܕܝܐ ܐܡܪܬ ܐܗܐ ܗܘܝܬܐ ܝܗܘܐ ܒphone call. ܐܝܬ ܗܘܐ ܡܢܕܝܢ̈ܐ ܐܚܪ̈ܢܐ ܩܕ ܓܘܓ ܠܘܟܘܢ ܠܩܕܡܐ، ܒܐܬܝܐ ܝܬܘܢ ܚܕܟܐ ܒܘܫ ܩܘܪܒܐ، ܒܐܬܝܐ ܝܘܚ ܠܝܘܡܐ ܕNovember 6. ܐܝܬ ܗܘܐ ܚܕܟܐ ܒܘܫ ܙܘܕܐ ܢܝܫܢܩ̈ܐ ܝܢ indications ܝܢ threats ܝܢ ܚܕ، ܐܡܪܚ ܚܕ ܐܚܘܠ ܕܝܠܗ ܗܘܝܬܐ ܩܕ ܡܘܥܒܕ ܠܗ ܩܕ ܚܝ̈ܐ ܕܣܗܕܐ ܝܗܘܐ ܓܘ ܩܝܡܢܕܝܢܘܣ؟ ܗܐ. ܒܬܪ ܗܕܐ، ܒܬܪ ܕܗܘܐ ܠܗ ܐܝܐ telephone، ܚܕ ܡܢ ܩܝܘܡ̈ܐ ܕAssyrian Universal Alliance ܛܠܒ ܠܗ ܡܢ ܡܢܚܐ ܕܦܪܝܕ ܩܠܝܬܐ ܩܕ ܫܩܠ ܠܗ ܥܕܢܐ ܐܬܝ ܬܦܩܝ ܒܣܗܕܐ ܡܪܝ ܐܝܫܝ ܫܡܥܘܢ ܓܘ ܒܝܬܢ. ܣܗܕܐ ܡܪܝ ܐܝܫܝ ܫܡܥܘܢ ܩܒܠ ܠܗ ܒܕܐܗܐ، ܩܒܠ ܠܗ ܩܕ ܩܒܠ ܠܗܘܢ ܘܚܙܐ ܠܗܘܢ ܘܐܬܐ ܡܢܗ ܗܡܙܡ ܡܢܗ. ܐܢܝ ܐܬܐ ܠܗܘܢ، ܒܚܫܒܢ ܐܝܟ ܬܠܬܐ ܐܪܒܥܐ ܐܢܫ̈ܐ ܝܗܘܘ. ܚܕ ܥܕܢܐ ܝܗܘܐ ܐܝܟ ܣܥܬ 10 ܘܦܠܓܐ ܗܕܟܐ ܩܕܡܬܐ. ܐܬܐ ܠܗܘܢ، ܗܡܙܡ ܠܗܘܢ ܒܘܬ ܗܘ ܦܪܨܘܦܐ، ܐܡܝܪܗ ܩܕ ܗܘ ܝܗܘܐ ܚܕ ܡܢ ܕܐܢܝ ܩܝܘܡ̈ܐ ܕAssyrian Universal Alliance، ܕܝܗܘܐ ܝܬܝܒܐ ܡܢ ܡܢܚܐ ܕܡܠܟ ܝܥܩܘܒ ܘܒܪܘܢܗ ܙܝܥܐ، ܗܡܙܘܡܐ ܒܝܗܒܐ ܒܫܩܠܐ ܡܢ ܚܘܟܡܐ ܕܥܝܪܩ ܒܘܬ ܝܗܒܠܬܐ ܕܙܕܩܢ ܘܐܬܪܢ. ܩܕ ܟܠ ܡܢܕܝ ܦܪܝܩܐ ܝܠܗ ܘܟܠ ܡܢܕܝ ܩܘܘܠܐ ܝܢܐ ܒܝܗܒܝ ܠܗ. ܩܕ ܐܬܝܐ ܝܢܐ ܐܕܝܘܡ ܝܘܡܐ ܠܒܝܬܢ ܒܛܠܒܐ ܝܢܐ ܡܢ ܩܕܝܫܘܬܗ، ܡܢ ܣܗܕܐ ܡܪܝ ܐܝܫܝ ܫܡܥܘܢ، ܩܕ ܟܣܝ ܪܦܝ، ܩܕ ܪܦܬ ܐܝܕܐ ܐܝܟ ܦܛܪܝܪܟܐ، ܡܢ ܕܐܗܐ ܫܘܠܐ ܕܦܛܪܝܪܟܐ، ܘܫܩܠܬ ܪܫܢܘܬܐ ܦܘܠܝܛܝܩܝܬܐ. ܝܥܢܝ ܗܘܬ ܩܝܘܡܐ ܦܘܠܝܛܝܩܝܐ ܩܐ ܐܘܡܬܢ ܐܬܘܪܝܬܐ. ܐܝܐ ܚܕ. ܬܪܝ، ܫܒܩܬ ܠܗ United States ܘܩܝܡܬ ܐܬܬ ܫܬܐܣܬ ܓܘ ܒܓܕܕ، ܓܘ ܥܝܪܩ. ܩܕ ܗܘܝܐ ܗܣܢܝ ܩܐ ܚܘܟܡܐ ܕܥܝܪܩ، ܩܕ ܝܗܒܠ ܠܗܘܢ ܙܕܩܢ ܘܩܕ ܝܗܒܠ ܠܗܘܢ ܐܪܥܬܢ. ܘܐܬܢ ܐܚܢܢ ܒܬ ܗܘܬ ܡܫܬܐܠܢܐ. ܣܗܕܐ ܡܪܝ ܐܝܫܝ ܫܡܥܘܢ ܬܝܒ ܠܗ ܘܓܘܘܒܐ ܠܗ ܩܐ ܡܬܚܐ ܕ2 ܣܥܬ̈ܐ. ܒܟܠ ܢܘܩܙܐ، ܒܟܠ details. ܡܘܦܪܡܐ ܠܗ ܩܕ ܐܗܐ ܡܢܕܝ ܕܝܢܐ ܒܛܠܒܐ ܡܢ ܚܘܟܡܐ ܕܥܝܪܩ ܠܐ ܐܬܐ ܠܐܝܬܘܬܐ. ܘܐܢ ܗܘܐ ܠܗ، ܐܬܐ ܠܗ، ܡܬܚ ܠܗ ܕܘܟ ܫܩܝܠܐ ܠܢ ܐܢܝ ܐܪ̈ܥܬܐ، ܠܝܬ ܠܢ ܠܐ ܐܢܫ̈ܐ ܝܠܝܦ̈ܐ ܓܡܝܪ̈ܐ ܓܘ ܚܩܠܐ ܕܦܘܠܝܛܝܩܝܐ، ܘܠܐ ܐܝܬܠܢ ܐܣܦܛ، ܠܐ ܐܝܬܠܢ ܥܣܟܪ ܚܝܠܢܬܐ، ܘܠܐ ܐܝܬܠܢ ܚܘܟܡܐ ܚܝܠܢܐ ܕܟܠܝ ܒܪܚܨܢ، ܐܝܡܢ ܕܗܘܝܐ ܐܢܝ ܐܬܪ̈ܘܬܐ ܕܡܫܠܡܢ̈ܐ ܝܢ ܡܫܠܡܢ̈ܐ ܒܓܢܗ ܩܝܡܝ ܟܠܗ ܥܒܕܝ ܗܓܘܡ ܥܠܢ. ܒܣ ܠܐ ܡܨܚ ܚܡܚ ܠܗܘܢ، ܚܡܚ ܠܗ ܐܬܪܢ ܘܡܠܬܢ ܕܝܠܗ ܚܘܪܕܝܬܐ ܒܟܠܗ ܕܐܢܝ ܡܫܠܡܢ̈ܐ. ܘܚܫ ܠܗ ܒܟܠܗ ܕܐܢܝ details ܗܡܙܘܡܐ. ܐܝܢܐ ܗܘ ܦܪܨܘܦܐ ܗܪ ܐܡܪܐ ܝܗܘܐ ܠܐ، ܐܚܢܢ ܥܣܟܪ ܐܝܬܠܢ. ܐܚܢܢ ܐܝܬܠܢ ܪܒܐ ܓܘܢܩ̈ܐ ܐܬܘܪ̈ܝܐ ܕܕܒܚܝ ܠܗ ܚܝܘ ܩܐ ܡܠܬܢ. ܫܩܠܝ ܠܗܘܢ ܐܪ̈ܥܬܢ ܘܗܘܝ ܓܘ ܥܣܟܪ. ܐܝܡܢ ܕܣܗܕܐ ܡܪܝ ܐܝܫܝ ܫܡܥܘܢ ܒܘܩܪܗ ܡܢܗ، ܐܡܝܪܗ ܝܐ ܪܒ ܐܬܢ ܐܢ ܐܕܝܘܡ ܝܘܡܐ ܫܩܝܠܘܟ ܐܪ̈ܥܬܢ، ܗܝܟ ܒܫܒܩܬ ܠܗ United States ܘܒܫܩܠܬ ܠܗܘܢ ܒܢܘܢܘܟ ܘܐܙܠܬ ܦܠܫܬ ܓܘ ܥܣܟܪ ܕܝܠܗ ܨܕܡ ܚܣܝܢ ܡܪܘܟ، ܒܥܝܢܝ ܥܣܟܪ ܩܕ ܗܘܝܐ ܚܘܬ ܬܓܒܪܬܝ ܘܦܠܫܐ ܡܢ ܥܪܒܝܐ. ܐܬܢ ܕܪܩܘܒܠ ܩܘܪܕܝܐ. ܐܬܢ ܗܘ ܡܢܕܝ ܒܬ ܥܒܕܬ ܠܗ ܡܢ ܒܢܘܢܘܟ؟ ܐܡܝܪܗ ܠܐ ܟܣܝ، ܐܚܢܢ ܒܬ ܥܒܕܚ ܠܗ ܐܝܟ ܕܝܬ ܒܝܕܥܝܐ. ܐܚܢܢ ܠܐܟܐ ܓܘ United States ܦܠܚܚ ܘܒܬ ܥܒܕܚ ܙܘܙ̈ܐ ܘܒܫܕܪܚ ܩܐ ܥܝܪܩ ܩܐ ܕܐܢܝ ܓܘܢܩ̈ܢ، ܐܢܝ ܒܬ ܗܘܝ ܦܠܫܐ، ܐܢܝ ܒܬ ܗܘܝ ܓܘ ܩܘܫܘܢ. ܐܡܝܪܗ ܗܐ ܒܣ ܐܢܝ ܕܝܢܐ ܬܡܐ ܕܡܗ ܚܕ ܗܕܟܐ ܐܪܙܢ ܝܠܗ، ܘܐܢܝ ܕܝܢܐ ܓܘ United States ܐܬܢ ܕܡܘܟ ܪܒܐ ܛܝܡܐ ܝܠܗ ܘܐܝܬ ܒܢܘܢܘܟ، ܐܢ ܐܚܪܢܐ ܗܝܟ ܡܢܕܝ ܝܢܐ، ܐܢ ܐܬܝ ܠܩܛܠܐ. ܐܡܝܪܗ ܐܗܐ ܝܠܗ ܗܘܝܬܐ ܬܚܡܢܬܐ ܕܪܒܐ ܡܢ ܒܢܝ̈ ܐܘܡܬܢ ܐܬܘܪܝܬܐ، ܩܕ ܐܝܡܢ ܕܝܠܗ ܒܐܬܝܐ ܥܕܢܐ ܕܕܒܚܬܐ، ܕܒܚܬܐ ܕܚܝ̈ܐ، ܦܠܛܐ ܝܢܐ ܡܢ ܕܗܝ responsibility، ܦܠܛܐ ܝܢܐ ܡܢ ܕܗܝ ܝܘܩܪܐ، ܠܐ ܒܥܝ ܫܩܠܝ ܗܘ ܝܘܩܪܐ ܠܓܢܗ. ܐܚܢܢ ܐܡܝܪܗ ܠܐ ܝܘܚ ܚܐܨܪ ܕܐܝܐ ܥܕܢܐ ܩܕ ܥܒܕܚ ܠܗ ܐܗܐ ܫܘܠܐ. ܘܓܪܓ ܟܠܗ ܐܢܝ ܕܝܢܐ ܒܚܝܐ ܓܘ ܕܐܢ ܐܬܪ̈ܘܬܐ ܩܐ ܕܐܗܐ ܥܕܢܐ ܗܘܝ ܡܗܘܡܢ̈ܐ ܠܚܘܟܡܗ، ܕܠܐ ܦܝܫܝ ܩܛܝܠܐ ܒܨܕܡ ܘܒܚܘܟܡܐ ܕܥܝܪܩ، ܓܪܓ ܫܒܩܚ ܠܗܘܢ ܚܝܝ ܪܗܬ. ܒܬܪ ܕܗܘܐ ܠܗ ܝܗܒܠܬܐ ܘܫܩܠܬܐ، ܐܢܐ ܩܡ ܠܗܘܢ ܦܠܛܐ ܒܬܪ 2 ܣܥܬ̈ܐ ܙܘܕܐ. ܓܘ ܦܠܛܬܗ ܟܣ ܥܒܪܬܐ ܒܬܪܥܐ ܡܢ ܩܕܡ ܦܠܛܝ ܗܘܘ، ܐܘܐ ܦܪܨܘܦܐ ܟܠܐ ܠܗ ܘܐܡܝܪܗ ܩܐ ܩܕܝܫܘܬܐ ܩܐ ܣܗܕܐ ܡܪܝ ܐܝܫܝ ܫܡܥܘܢ ܦܛܪܝܪܟܢ، ܟܣܝ، ܚܕܐ ܓܗܐ ܐܚܪܬܐ ܒܥܝܢ ܒܩܪܢܘܟܘܢ. ܝܥܢܝ ܠܐ ܫܚܠܦܝܬܘܢ ܠܗܘܢ ܚܝܠܘܟܘܢ؟ ܝܥܢܝ ܠܐ ܐܬܬ ܘܫܩܠܬ ܐܝܐ responsibility ܦܘܠܝܛܝܩܝܬܐ ܕܐܘܡܬܢ ܐܬܘܪܝܬܐ؟ ܒܥܝܢ ܝܕܥܢ ܗܐ ܝܢ ܠܐ. ܟܣܝ ܐܡܝܪܗ ܐܢܐ 2 ܣܥܬ̈ܐ ܙܘܕܐ ܡܢ ܟܠ ܡܢܕܝ ܩܡ ܡܕܥܢܘܟ، ܗܠܐ ܠܐ ܝܘܬ ܦܘܪܡܝܐ، ܗܠܐ ܠܐ ܝܬܘܢ ܦܘܪܡܝܐ. ܕܘܢ ܡܪܘܟ ܠܐ. ܟܠܐ ܠܗ ܐܡܝܪܗ ܩܐ ܟܣܝ، ܟܣܝ ܪܒܐ ܒܫܢܢ ܐܡܪܢܘܟ، you will face the consequences. Wow. You will face the consequences. ܗܪ ܗܕܟܐ ܕܘܙ ܓܫܘܩܐ ܒܣܗܕܐ ܡܪܝ ܐܝܫܝ ܫܡܥܘܢ ܘܒܟܠ ܣܟܪܢܘܬܐ. ܘܦܠܛ ܠܗܘܢ. ܘܒܬܪ ܗܕܐ ܐܬܐ ܠܢ ܬܒ ܠܢ، ܐܢܐ ܕܡܓܕ ܪܒܐ ܙܘܕܐ ܡܢ ܩܝܕܐ ܥܓܒܬܢ ܗܘܐ. ܗܪ ܥܓܒܬܐ. ܗܪ ܠܐ ܝܘܢ ܡܗܘܡܢܐ ܡܘܕܝ ܝܘܢ ܗܘܐ ܒܫܡܥܐ ܡܢ ܕܐܗܐ ܐܢܫܐ. ܘܒܘܩܪܝ ܡܢ ܣܗܕܐ ܡܪܝ ܐܝܫܝ ܫܡܥܘܢ ܦܛܪܝܪܟܢ، ܐܡܝܪܝ ܟܣܝ، ܐܗܐ ܦܪܨܘܦܐ ܡܘܕܝ ܝܠܗ ܡܥܢܝܐ؟ ܡܘܕܝ ܝܠܗ ܡܥܢܝܐ ܕܝܠܗ ܒܐܡܪܐ you will face the consequences؟ ܕܐܟܝ؟ ܒܡܘ ܦܨܠܐ؟ ܕܐܟܝ ܝܠܗ ܐܗܐ ممكن؟ ܡܘܕܝ ܝܢܐ ܓܘ ܚܝܠܗ؟ ܘܗܕܟ ܚܠܦܐ ܗܘܝܬܐ nervous. ܟܣܝ ܐܡܝܪܗ ܠܐ ܬܚܡܢ، ܐܗܐ ܠܐ ܝܠܗ ܚܕ ܡܢܕܝ. ܐܢܐ ܐܢܫ̈ܐ ܝܢܐ، ܐܢܐ ܗܕܟܐ ܗܡܙܡܝ، ܐܢܐ ܝܠܝܦܐ ܝܘܢ ܐܠܗ. ܠܐ ܝܠܗ ܡܥܢܝܐ ܗܝܟ ܡܢܕܝ. ܝܥܢܝ ܓܪܘܒܐ ܝܗܘܐ ܕܥܒܕ ܗܘܐ ܠܗ ܚܕ ܡܢܕܝ ܠܐ ܝܠܗ ܚܕ ܗܕܟܐ important. ܐܝܐ ܝܠܗ ܚܕ ܗܡܙܡܬܐ ܥܕܬܝ. ܐܝܢܐ ܐܢܐ ܪܒܐ ܚܝܠܝ ܣܩܝܕܐ ܝܗܘܐ. ܐܚܟܝ ܐܡܝܪܗ ܚܕ ܡܢܕܝ، ܐܡܝܪܗ ܚܝܠܟ ܒܥܝܢ ܬܡܡ ܥܒܕܬ ܠܗܘܢ ܪܗܬ. ܘܒܥܝܢ ܗܡܢܬ ܡܢ ܟܠܗ ܠܒܟ ܘܡܢ ܟܠܗ ܚܝܠܟ ܩܕ ܓܘ ܐܘܡܬܢ ܐܬܘܪܝܬܐ ܗܝܟ ܠܐ ܝܠܗ ܗܘܝܐ ܚܕ ܡܢ ܝܡܐ ܐܬܘܪܝܬܐ ܘܡܢ ܒܒܐ ܐܬܘܪܝܐ ܐܬܐ ܕܒܩ ܕܒܢܓܐ ܓܘ ܨܕܪܝ. ܐܝܐ ܗܝܟ ܠܐ ܝܠܗ ممكن ܘܗܝܟ ܠܐ ܥܒܕܝ ܠܗ. ܐܢ ܗܪ ܥܒܕܝ ܚܕ ܡܢܕܝ ܕconsequences ܐܝܟ ܕܝܠܗ ܒܐܡܪܐ، ܐܝܢܐ ܗܕܝܐ ܐܝܐ Assyrian Universal Alliance ܓܪܒܝ ܒܟܠܗ ܚܝܠܗ، ܒܟܬܒܐ، ܥܒܕܐ propaganda، ܥܒܕܐ brainwash ܩܐ ܐܢܫ̈ܐ، ܗܡܙܘܡܐ ܕܪܩܘܒܠܝ، ܗܡܙܘܡܐ ܟܠ ܡܢܕܝ ܕܡܨܝ ܥܒܕܝ، ܫܡܛܝ ܠܝ ܘܫܡܛܝ ܠܡܢܕܝܢ̈ܐ ܕܝܢ ܒܟܬܒܐ. ܐܝܢܐ ܐܢܐ ܒܬ ܟܬܒܢ ܠܗܘܢ ܘܒܬ ܓܘܒܢ ܠܗܘܢ ܒܗܩܘܬܐ ܘܒܕܘܙܘܬܐ ܘܒܚܕ ܦܨܠܐ، ܟܠ ܚܕ ܐܬܘܪܝܐ ܘܟܠ ܚܕ ܒܢܝ̈ ܥܕܬܢ ܘܡܠܬܢ ܡܨܝܐ ܩܪܝܐ ܠܗܘܢ ܘܦܪܡܝܐ ܠܗܘܢ. ܠܐ ܡܨܝ، ܒܟܬܒܬܐ ܠܐ ܡܨܝ، ܣܒܒ ܐܢܐ ܒܬ ܓܘܒܢ ܠܗܘܢ. ܚܝܠܟ ܥܒܕ ܠܗܘܢ ܪܗܬ. ܠܐ، ܐܢܐ ܚܝܠܝ ܗܝܟ ܠܐ ܝܗܘܐ ܪܗܬ. ܗܘܐ ܠܗ ܥܕܢܐ ܕܣܥܬ 4، ܒܫܬܝܐ ܝܘܚ ܗܘܐ ܟܐܝ، ܡܢܕܪܫ ܐܡܝܪܝ ܟܣܝ، ܐܗܐ you will face the consequences. ܡܢܕܪܫ ܪܒܐ ܡܣܩܘܕܐ ܝܠܗ ܚܝܠܝ ܘܠܐ ܝܘܢ ܒܝܕܥܝܐ ܝܥܢܝ ܡܘܕܝ ܝܠܗ ܡܥܢܝܘܗ. ܐܡܝܪܗ ܡܥܢܝܘܗ ܝܠܗ ܐܝܟ ܕܝܢ ܐܢܐ ܬܚܡܘܢܗ، ܐܢ ܗܪ ܒܥܝܬ ܝܕܥܬ ܠܗ، ܩܕ ܐܢܝ ܠܐ ܕܥܒܕܝ ܚܕ ܡܢܕܝ، ܐܝܢܐ ܒܬ ܥܒܕܝ ܠܗ ܡܢ ܩܕܡ ܕܐܬܐ ܐܗܐ ܟܢܘܫܝܐ ܣܢܗܕܝܩܝܐ ܕܝܢ ܒܩܪܝܐ ܠܐܝܬܘܬܐ. ܝܥܢܝ ܡܢ ܩܕܡ 12 ܒܝܪܚܐ ܕܢܘܒܡܒܪ. ܩܕ ܐܗܐ ܟܢܘܫܝܐ ܠܐ ܫܩܠ ܫܘܦܐ. ܐܝܐ ܚܕ. ܬܪܝ، ܐܢܝ ܕܥܒܕܝ ܠܗ ܒܚܕ ܦܨܠܐ، ܐܝܟ ܡܬܚ ܠܗ ܡܝܬܝ ܚܕ ܒܘܡܒܐ، ܡܬܝ ܠܗ ܓܘ ܐܬܢܒܝܠ. ܣܒܒ ܐܘܢ ܗܡܫܐ ܐܬܢܒܝܠ ܝܗܘܐ ܕܘܠܗ park ܓܘ driveway. ܓܪܓܐ ܡܠܝܬܐ ܡܢܕܝܢ̈ܐ، ܠܐ ܢܦܠܚ ܐܚܘܠܐ ܩܐ ܡܥܒܪܬܐ ܕܐܬܢܒܝܠ ܓܘܗ. So ܐܡܝܪܗ ܐܝܐ ܒܘܡܒܐ ܡܬܝ ܠܗ ܓܘ ܦܬܚܬܐ ܕܩܕܝܠܐ، ܓܘ ܦܬܚܬܐ ܕengine، ܐܬܢܒܝܠ ܦܪܦܣܐ، ܘܗܕܟܐ ܒܬ ܦܪܩܝ ܡܢܝ. ܐܢܐ ܚܫܒܬܝ ܘintuition ܕܝܝ ܗܕܟܐ ܝܠܗ ܡܪܝ. ܦܩܕ ܡܘܢܐ. ܡܒܝܘܢܐ ܐܝܬ ܗܘܐ ܣܒܒ̈ܐ ܕܝܗܘܐ ܕܐܟܝ ܕܐܬܢ ܗܕܝܐ ܗܘܩܝܐ ܠܟܝ، ܩܕ ܬܚܡܢܬܐ ܝܗܘܐ ܡܢ ܒܕܪ، ܕܐܟܝ ܕܐܡܪܚ ܠܗ ܐܚܢܢ ܐܬܘܪ̈ܝܐ، ܐܝܕܐ ܫܝܛܐ ܗܘܝܬܐ ܝܠܗ ܒܦܠܚܐ، ܒܫܡܚ ܩܕ ܐܡܪܚ ܩܕ ܦܝܫܐ ܝܢܐ ܡܘܦܠܚܐ ܗܪ ܡܢ ܓܘܢ، ܩܕ ܐܗܐ ܓܘܢܚܐ ܗܠܒܬ ܒܪܘܢܐ ܕܡܠܬܢ، ܡܢ ܒܪܘܢܐ ܕܡܠܬܢ ܩܐ ܒܪܘܢܐ ܕܡܠܬܢ، ܐܘܢ ܩܛܠܐ ܝܠܗ ܚܕ ܓܘܢܚܐ ܒܓܢܗ ܕܠܐ ܗܡܙܡܬܐ، ܝܠܗ ܚܕ ܡܢܕܝ ܪܒܐ ܓܘܪܐ، ܚܕ ܡܢܕܝ ܪܒܐ ܥܓܙܢܐ. ܐܝܢܐ ܐܝܓܗ ܕܗܘ ܓܘܢܚܐ ܒܐܬܝܐ ܝܠܗ ܡܢ ܓܘ ܕܒܝܬܢ، ܡܢ ܐܚܘܢܐ ܠܐܚܘܢܐ، ܒܘܫ ܗܠܒܬ ܥܓܘܙܚ ܟܠܢ ܐܚܢܢ، ܐܝܟ ܕܝܢ ܟܠܢ ܐܚܢܢ، ܐܝܟ ܕܝܢ ܚܕ ܣܗܡܐ ܡܢ ܚܝ̈ܐ ܕܟܠܢ ܦܝܫܐ ܝܠܗ ܩܛܝܠܐ، ܝܢ ܦܝܫܐ ܝܠܗ ܡܘܫܬܩܐ، ܝܢ ܦܝܫܐ ܝܠܗ ܡܘܟܠܝܐ. ܣܒܒ ܕܡܢ ܝܠܗ ܘܒܣܪܢ ܝܠܗ، ܘܕܡܢ ܟܐ ܡܚܪܚܪ ܘܟܐ ܡܩܘܚ ܒܕܐܗܐ ܙܠܘܡܝܐ ܕܐܟܝ ܕܝܘܚ ܒܐܡܪܐ، ܐܝܓܗ ܕܕܫܡܢ ܐܬܐ ܕܪܩܘܒܠܢ، ܝܕܥܚ ܕܫܡܢ ܝܠܗ، ܒܬ ܐܬܐ، ܒܬ ܩܛܠ، ܒܬ ܣܠܒ، ܦܪܦܣ. ܐܝܢܐ ܠܐ ܣܦܪܚ ܠܗ ܕܐܟܝ ܕܝܬ ܒܐܡܪܐ، ܐܝܟ ܕܣܗܕܐ ܐܡܝܪܐ ܠܗ، ܩܕ ܚܕ ܐܬܘܪܝܐ ܕܓܢܢ، ܡܢܢ ܘܡܢ ܓܘܢ ܦܠܛ ܘܐܗܐ ܓܘܢܚܐ ܥܒܕ ܠܗ. ܐܝܡܡܐ ܒܥܝܢ ܡܕܥܪܢܟܝ ܠܒܬܪܐ، ܣܒܒ ܐܝܬ ܚܕ ܢܘܩܙܐ ܒܥܝܢ ܚܩܝܬ ܠܗ، ܘܒܥܝܢ ܐܬܢ ܗܓܝܬ ܥܠܘܗ. ܐܝܕܢ ܕܐܬܝܬ ܐܡܝܪܟܝ ܐܬܐ ܠܗ phone call ܡܢ ܥܝܪܩ، ܗܘ telephone call ܐܬܐ ܠܗ ܗܘܡܙܡ ܠܗ، ܐܡܝܪܟܝ ܩܐ ܝܘܡܘܬܐ ܬܡܐ ܝܗܘܐ. ܡܨܝܬ ܐܡܪܬ ܠܢ ܒܥܕܢܗ ܨܕܡ ܚܣܝܢ ܡܘܕܝ ܝܗܘܐ ܡܛܠܒܗ، ܡܘܕܝ ܝܗܘܐ ܒܛܠܒܐ ܡܢ ܕܗܝ ܩܝܘܡܘܬܐ، ܩܕ ܒܛܠܒܐ ܝܗܘܐ ܗܝ ܩܝܘܡܘܬܐ ܡܢ ܣܗܕܐ ܡܪܝ ܐܝܫܝ ܫܡܥܘܢ ܩܕ ܩܒܠ ܗܘܐ؟ ܡܘܕܝ ܝܗܘܐ ܡܛܠܒܐ ܕܨܕܡ ܚܣܝܢ ܒܥܕܢܗ؟ ܡܢ ܥܕܢܐ ܕܝܗܘܐ ܒܓܡܥܝܐ ܡܢ Assyrian Universal Alliance. ܗܐ. ܘܡܢ ܡܠܟ ܝܥܩܘܒ، ܝܥܢܝ ܡܢ ܐܝܡܢ ܕܝܗܘܐ ܓܡܝܥܐ ܡܢ، ܐܝܓܗ ܕܝܗܘܐ ܓܡܝܥܐ ܡܢ ܕܗܝ ܩܝܘܡܘܬܐ، ܕܐܡܝܪܟܝ ܐܬܐ ܠܗ phone call ܡܢ ܥܝܪܩ ܩܐ ܦܛܪܝܪܟܐ ܣܗܕܐ. ܬܡܐ ܐܡܝܪܗ ܨܕܡ ܚܣܝܢ ܗܕܝܐ ܒܝܗܒܠ ܠܢ ܚܩܘܝܬܢ، ܩܕ ܗܘܐ ܠܗ ܪܙܝ ܩܕ ܝܗܒܠ ܠܢ. ܡܘܕܝ ܝܗܘܐ conditions، ܐܝܬ ܗܘܐ ܚܕ condition، ܡܘܕܝ ܝܗܘܐ ܗܘ condition ܩܕ ܐܢ ܐܪܥܬܢ ܘܚܩܘܝܬܐ ܕܒܢܝ̈ ܡܠܬܢ ܝܗܒܠ ܗܘܐ ܠܗܘܢ؟ ܨܕܡ ܚܣܝܢ ܐܝܬ ܗܘܐ ܠܗ ܚܕ ܡܛܠܒ، ܡܘܕܝ ܝܗܘܐ ܗܘ ܡܛܠܒ؟ ܣܒܒ ܒܘܩܪܚ ܐܡܝܪܟܝ ܥܣܟܪ. ܗܐ، ܐܢܝ ܐܡܪܐ ܝܗܘܐ ܩܕ ܨܕܡ ܐܡܝܪܗ ܗܘܐ ܟܡܐ ܕܝܠܗ ܦܛܪܝܪܟܐ ܡܪܝ ܐܝܫܝ ܫܡܥܘܢ ܚܝܐ، ܐܘܢ ܝܠܗ ܡܫܬܐܠܢܐ ܩܐ ܥܕܬܐ ܘܐܘܡܬܐ ܐܬܘܪܝܬܐ ܕܓܘ ܥܝܪܩ. ܒܣ ܐܘܢ ܓܪܓ ܝܗܒܠ ܠܘܟܘܢ ܐܗܐ ܘܟܝܠܘܬܐ ܩܕ ܐܚܬܘܢ ܡܨܝܬܘܢ ܡܢܢ ܫܩܠܝܬܘܢ ܡܢ ܐܢܝ ܙܕܩ̈ܐ ܘܐܪܥܬܐ. ܘܗܪ ܕܗܝ ܥܕܢܬܐ ܒܛܠܒܐ ܝܗܘܐ ܩܕ ܗܘܝ ܗܘܐ ܠܗ ܚܕ ܥܣܟܪ ܡܢ ܐܬܘܪ̈ܝܐ، ܕܝܗܒܝ ܗܘܐ ܠܗܘܢ، ܕܝܗܒܝ ܗܘܐ ܥܣܟܪ ܬܚܘܬ ܕܒܪܢܘܬܐ ܕܨܕܡ ܚܣܝܢ، ܩܕ ܦܠܫܝ ܗܘܘ ܡܢ ܥܪܒܝܐ ܕܪܩܘܒܠ ܩܘܪܕܝܐ. ܘܐܗܐ ܝܗܘܐ ܗܘ ܡܢܕܝ ܬܡܡ ܣܗܕܐ ܡܪܝ ܝܫܘܥ ܫܡܥܘܢ ܕܪܩܘܒܠܗ. ܩܕ ܐܢܐ ܠܐ ܐܙܠܢ ܡܩܛܠܢ ܠܗܘܢ ܓܘܢܩ̈ܢ ܘܡܬܢ ܠܗܘܢ ܬܚܘܬ ܐܝܕܐ ܕܨܕܡ، ܩܕ ܐܚܢܢ ܗܝܟ ܐܬܪܐ ܠܝܬ ܠܢ. ܘܐܝܟ ܬܚܡܢܬܐ ܕܣܗܕܐ ܡܪܝ ܝܫܘܥ ܫܡܥܘܢ، ܗܘ ܝܘܡܐ ܩܕܡܝܐ ܕܝܗܘܐ ܚܙܝܐ ܩܐ ܨܕܡ، ܚܙܝܐ ܝܗܘܐ ܩܕ ܚܕ ܐܢܫܐ ܪܒܐ ܦܢܕܢܐ ܝܠܗ ܘܠܝܒܢܐ ܘܕܓܠܢܐ ܘܐܢܢܝܐ، ܘܐܚܟܝ ܒܥܐ ܦܠܛ ܫܡܐ ܕܓܢܗ. ܘܠܝܬ ܠܗ ܗܝܟ ܚܕ ܚܡ ܢܛܪ ܟܠ ܐܬܘܪܝܐ ܕܝܠܗ ܬܡܐ ܝܢ ܥܣܟܪ ܝܢ ܥܣܟܪ̈ܐ ܕܥܪܒܝܐ، ܐܚܟܝ ܡܕܝ ܠܗ ܫܡܗ ܠܩܕܡܐ ܘܒܓܢܗ ܘܒܝܬܘܬܗ ܠܦܬܐ ܠܩܕܡܐ. ܣܒܒ ܒܕܗܝ ܥܕܢܬܐ ܐܚܡܕ ܚܣܢ ܐܠܒܟܪ ܝܗܘܐ ܓܘܪܐ ܕܥܝܪܩ، ܐܝܢܐ ܒܫܡܐ. ܗܝܟ ܡܢܕܝ ܓܘ ܐܝܕܗ ܠܝܬ ܗܘܐ. ܘܗܘ ܒܓܢܗ ܐܡܝܪܐ ܝܗܘܐ ܩܐ ܣܗܕܐ ܡܪܝ ܝܫܘܥ ܫܡܥܘܢ، ܐܡܝܪܐ ܝܗܘܐ ܩܕ ܐܢܐ ܐܚܟܝ ܝܬܝܒܢ ܠܕܐܗܐ ܟܘܪܣܝ ܘܠܕܐܗܐ ܡܝܙ، ܐܝܢܐ ܗܝܟ ܚܒܪܐ ܠܝܬ ܠܝ. ܡܘܕܝ ܝܗܒܐ ܘܡܘܕܝ ܩܒܠ. ܟܠܗ ܐܗܐ ܝܠܗ ܓܘ ܐܝܕܐ ܕܨܕܡ ܚܣܝܢ. ܘܒܚܙܝܐ ܝܘܚ ܩܐ ܐܕܝܘܡ ܝܘܡܐ ܐܗܐ ܓܘܫܡܐ ܕAssyrian Universal Alliance ܪܒܐ ܗܡܘܢܐ ܝܠܗ ܒܨܕܡ ܚܣܝܢ، ܘܪܒܐ ܕܒܝܩܐ ܝܢܐ ܐܝܕܐ ܒܐܝܕܐ ܩܐ ܕܐܗܐ ܛܘܠܬܐ ܘܥܠܕܝܬܐ ܕܝܢܐ ܡܪܐ ܒܫܩܠܚ ܙܕܩ̈ܐ ܘܒܫܩܠܚ ܩܪ̈ܬܐ. ܐܝܢܐ ܟܠ ܚܕ ܐܝܬ ܠܗ ܢܝܫܐ ܕܓܢܗ ܕܐܟܝ ܦܪܩܝ ܡܢ ܣܗܕܐ ܡܪܝ ܝܫܘܥ ܫܡܥܘܢ ܕܝܠܗ ܟܪܝܐ ܓܘ ܐܘܪܚܗ. ܐܗܐ ܪܒܐ ܢܘܩܙܐ ܐܢܢܩܝܐ ܝܠܗ ܗܠܒܬ ܕܐܟܝ ܕܐܡܪܚ، ܨܕܡ ܚܣܝܢ ܗܡܫܐ ܗܘܝܐ ܝܠܗ ܦܢܕܢܐ ܘܦܝܫܬܐ ܝܠܗ ܓܠܝܬܐ ܩܕ ܗܡܫܐ ܠܐ ܝܠܗ ܟܠܝܐ ܠܚܒܪܗ ܘܐܝܬ ܝܠܗ ܗܡܫܐ ܩܢܝܬܐ ܦܪܨܘܦܝܬܐ ܩܐ ܓܢܗ، ܩܕ ܒܚܙܝܐ ܝܘܚ ܒܬܫܥܝܬܐ ܕܩܐܡ ܒܕܐܢܝ ܫܢ̈ܐ ܐܚܪ̈ܝܐ ܕܐܟܝ ܩܛܠ ܠܗ ܩܐ ܢܘܓܗ، ܩܛܠ ܠܗ ܩܐ ܚܬܢܘ̈ܬܗ. So ܬܡܐ ܒܐܬܝܐ ܝܘܚ ܘܒܚܙܝܐ ܝܘܚ، ܐܗܐ ܐܢܫܐ ܠܝܬ ܗܘܐ ܠܗ ܠܒܐ، ܠܝܬ ܗܘܐ ܠܗ ܠܒܐ ܩܐ ܐܢܫ̈ܐ ܕܒܝܬܗ، ܕܐܟܝ ܒܬ ܗܘܝ ܗܘܐ ܠܗ ܠܒܐ ܩܐ ܡܠܬܗ، ܩܕ ܟܠܢ ܝܕܥܚ ܩܕ ܐܬܪܐ ܡܘܟܦܢ ܗܘܐ، ܡܘܣܢܩ ܗܘܐ، ܕܪܝ ܗܘܐ ܒܥܘܕܠܐ، ܩܕ ܐܕܝܘܡ ܝܘܡܐ ܟܠܗ ܐܗܐ ܫܓܘܫܝܐ ܕܝܠܗ ܒܪܝܐ ܓܘ ܐܬܪܐ ܝܠܗ ܡܢ ܒܬܪ ܕܐܢܝ policies ܕܨܕܡ ܚܣܝܢ ܕܝܗܘܐ ܡܘܬܒܐ، ܩܕ ܒܪܢܫܐ ܠܐ ܡܨܝ ܠܗ ܟܠܝ ܠܗ ܠܐܩܠܗ، ܩܕ ܡܨܐ ܙܕܩܗ ܘܗܩܘܝܬܗ ܫܩܠ ܠܗ. ܐܗܐ ܪܒܐ ܐܢܢܩܝܬܐ ܝܠܗ ܩܕ ܦܪܡܝܚ ܗܘܐ ܩܕ ܣܗܕܐ ܡܪܝ ܝܫܘܥ ܫܡܥܘܢ ܒܝܕܥܝܐ ܝܗܘܐ ܐܗܐ ܐܢܫܐ ܟܡܐ ܦܢܕܢܐ ܝܠܗ ܘܟܡܐ ܠܐ ܟܠܐ ܠܩܘܠܗ، ܘܪܘܚܗ ܡܘܕܥܬܐ ܗܘܐ، ܓܠܝܬܐ ܝܗܘܐ ܐܠܗ ܩܕ ܐܗܐ ܐܢܫܐ ܠܐ ܟܠܐ ܠܩܘܠܗ. ܐܚܟܝ ܒܥܝܢ ܗܘܐ ܐܗܐ ܢܘܩܙܐ، ܪܒܐ ܪܒܐ ܐܢܢܩܝܐ ܢܘܩܙܐ ܒܥܝܢ ܗܘܐ ܩܕ ܬܢܝܬ ܗܘܐ. ܒܣܝܡܬܐ ܐܝܡܡܐ. ܕܐܙܠܚ ܠܩܕܡܐ ܒܕܝܪܚ ܡܢܕܪܫ، actually ܒܕܝܪܚ ܠܕܗܘ ܝܘܡܐ ܡܢܕܪܫ. ܠܐܟܐ ܗܘܐ ܠܗ، ܗܠܒܬ ܗܘ ܝܘܡܐ ܚܫܟܢܐ ܗܘܐ ܠܗ November 6th، ܡܢ ܬܡܐ ܐܡܝܪܚ ܠܐ ܡܨܝ ܠܟ، ܗܠܒܬ ܠܐ ܕܥܪܚ ܠܒܝܬܐ، ܚܫ ܠܟ ܟܣ ܐܚܘܢܢ ܢܚܐ ܦܪܝܕ ܩܠܝܬܐ، ܦܝܫ ܠܟ ܬܡܐ ܟܡܐ ܝܘܡܢ̈ܐ. ܡܢ ܒܬܪ ܟܡܐ ܝܘܡܢ̈ܐ، ܗܘܐ ܠܗ ܦܪܣܬ ܩܐܠܟ ܩܕ ܕܥܪܬ ܠܒܝܬܐ ܡܢܕܪܫ؟ ܗܐ. ܒܬܪ ܬܪܝ ܝܘܡܢ̈ܐ ܗܘܐ ܝܢ ܬܠܬܐ ܐܝܟ ܕܝܠܗ ܕܟܪܐ، ܕܥܪܝ ܠܒܝܬܐ، ܘܗܪ ܐܢ ܟܘܪܣܝܐ ܘܐܢ ܡܢܕܝܢ̈ܐ ܚܙܝܐ ܠܝ ܗܕܟܐ ܟܠ ܚܕ ܠܐ ܒܫܘܦ ܕܓܢܗ. ܗܝܓܗ ܩܕܡܝܬܐ ܗܘܐ ܠܗ ܕܣܩ ܠܝ ܠܥܠ ܠoffice. ܐܝܡܢ ܕܣܩ ܠܝ ܠoffice، ܪܒܐ ܪܒܐ ܥܘܓܒ ܠܝ. ܐܝܡܢ ܕܚܙܐ ܠܝ ܡܝܙܐ ܬܡܡ ܬܡܝܙ. ܗܝܟ ܡܢܕܝ ܠܐ ܐܠܗ. ܗܝܟ ܚܕ ܟܬܒܐ، ܗܝܟ ܚܕ ܘܪܩܐ، ܗܝܟ ܚܕ file، ܗܝܟ ܡܢܕܝ. ܡܘܚܝ ܬܡܡ ܫܓܫ ܠܗ. ܣܒܒ ܐܢ piles and piles، ܒܘܚܝܬ̈ܐ ܕܘܪܩܐ، ܕφάιλ، ܕܟܬܒ̈ܐ، ܟܬܒ̈ܐ philosophy of religion، ܟܬܒ̈ܐ ܕܬܫܥܝܬܐ، ܝܗܘܐ ܒܟܬܒ̈ܐ draft ܕܬܫܥܝܬܐ ܕܐܬܘܪ̈ܝܐ، draft ܘܟܬܒ̈ܐ ܘreferences ܕܩܢܘܢܐ ܕܣܘܢܗܕܘܣ. ܟܠܗ ܐܢܝ ܚܝܫܐ. ܘܗܠ ܐܕܝܘܡ ܝܘܡܐ. ܘܗܝܟ ܡܢܕܝ ܠܐ ܝܘܢ ܚܙܝܬܐ. ܬܠܬܐ projects ܓܘܪ̈ܐ. ܐܢܐ ܪܒܐ ܗܠܒܬ ܡܦܫܡܢܬܐ ܝܠܗ ܒܕܘܙܘܬܐ، ܣܒܒ ܓܘ ܬܫܥܝܬܐ ܐܝܟ ܕܝܘܚ ܒܩܪܝܐ، ܣܦܪܚܝܘܬܐ ܕܣܗܕܐ، ܟܡܐ ܡܨܝܢܐ ܝܗܘܐ، ܟܡܐ ܟܬܒܐ ܝܗܘܐ، ܟܡܐ ܒܣܝܡܐ ܗܡܙܡ ܗܘܐ، ܟܡܐ communicator ܝܗܘܐ، ܝܗܘܐ powerful orator. Message ܕܝܗ ܪܒܐ ܒܨܘܪܐ ܡܢ ܐܢܫ̈ܐ ܕܫܡܥܝ ܗܘܘ ܩܕ ܠܐ ܦܪܡܝ ܗܘܘ ܡܘܕܝ ܝܠܗ ܒܐܡܪܐ. So، ܐܗܐ ܝܘܠܦܢܐ، ܐܝܓܗ ܕܝܬ ܒܐܡܪܐ ܬܠܬܐ projects ܓܘܪ̈ܐ ܒܦܠܚܐ ܝܗܘܐ ܥܠܝܗܝ، ܚܕ ܡܢܝܗܝ ܝܗܘܐ ܬܪܓܡܬܐ ܕܣܘܢܗܕܘܣ ܡܢ ܠܫܢܐ ܥܬܝܩܐ ܠܠܫܢܐ ܣܘܕܝܐ ܘܠܫܢܐ English. ܝܥܢܝ ܠܐ ܪܒܐ ܐܢܫ̈ܐ ܐܝܬܠܗܘܢ ܐܗܐ ܡܨܝܬܐ، ܠܐ ܪܒܐ ܐܢܫ̈ܐ ܐܝܬܠܗܘܢ ܐܗܐ ܡܛܥܢܘܬܐ. ܘܐܗܐ ܒܫܢ̈ܐ، ܬܠܬ ܫܢ̈ܐ ܗܘܝܐ ܝܠܗ، ܠܝܠܐ ܘܝܘܡܐ ܝܬܝܒܐ ܒܟܬܒܐ ܐܢܐ ܡܢܕܝܢ̈ܐ. ܘܗܕܟ ܝܗܘܐ ܥܣܩܐ ܘܙܚܡܬ، ܡܕܐ ܙܐ 2 ܣܥܬ̈ܐ ܦܠܛ ܗܘܐ ܚܕܪܐ ܩܕ ܬܚܡܢ ܗܘܐ، ܩܕ ܣܦܪܝ ܗܘܐ ܠܗܘܢ ܚܝܠ̈ܐ، ܩܕ exactly، تمام، ܗܘ ܚܒܪܐ ܕܝܠܗ ܒܠܫܢܐ ܥܬܝܩܐ، ܬܪܓܡ ܠܗ تمام ܒܠܫܢܐ ܚܕܬܐ. ܘتمام ܐܬܐ ܗܪ ܒܕܗܘ ܡܥܢܝܐ ܒܠܫܢܐ ܕEnglish. ܝܥܢܝ ܚܕ ܦܘܠܚܢܐ ܝܗܘܐ ܪܒܐ ܩܫܝܐ ܘܪܒܐ ܓܪܓ ܗܘܝ ܗܘܐ ܚܕ ܡܘܚܐ ܨܦܝܐ ܩܕ ܡܨܝ ܗܘܐ ܐܗܐ، ܐܢܐ sentences، ܐܢܐ ܓܪ̈ܓܐ ܡܚܕܪ ܗܘܐ ܠܗܘܢ ܠܠܫܢܐ ܚܕܬܐ ܘܠܠܫܢܐ English. ܘܗܪ ܗܕܟ ܗܘ ܟܬܒܐ ܐܚܪܢܐ ܕܝܗܘܐ ܒܟܬܒܐ Philosophy of Religion. ܪܒܐ ܦܨܠܐ references. ܡܨܝܢ ܐܡܪܢܟ ܡܢ ܪܒܐ libraries ܕܕܘܢܝܐ ܡܘܝܐ ܝܗܘܐ، ܘܗܕܟ ܝܗܘܐ ܥܒܝܪܐ، ܛܡܝܪܐ ܓܘ ܕܐܗܐ ܟܬܒܐ، ܘܗܕܟ ܡܚܒ ܗܘܐ ܠܗ ܓܘ ܕܐܗܐ ܡܢܕܝ ܕܝܗܘܐ ܒܟܬܒܐ، ܩܕ ܚܫܒ ܗܘܐ ܒܬ ܗܘܐ ܐܝܟ ܚܕ revolution، ܐܝܟ ܚܕ ܚܕܪܬܐ ܓܘ ܟܠܗ ܕܘܢܝܐ، ܓܘ ܟܠܗ ܕܘܢܝܐ، ܒܣ ܚܕ ܗܕܟܐ ܩܛܠܐ، ܚܕ ܗܕܟܐ ܣܢܝܬܐ، ܚܕ ܗܕܟܐ ܡܚܝܬܐ ܩܐ ܠܕܗܘ ܐܚܪܢܐ، ܚܕ ܗܕܟܐ ܦܪܡܬܐ ܩܐ ܠܕܗܘ ܐܚܪܢܐ. ܘܕܝܬܘܢ ܒܚܙܝܐ ܐܕܝܘܡ ܝܘܡܐ ISIS، ܟܠܗ ܒܫܡܐ ܕܕܝܢܐ ܘܒܫܡܐ ܕܐܠܗܐ. ܟܕ ܐܠܗܐ ܗܝܟ ܠܐ ܒܥܐ ܗܕܟܐ ܡܢܕܝ ܗܘܐ ܓܘ ܕܐܗܐ ܐܪܥܐ. ܘܐܠܗܐ ܝܗܒܢ ܝܠܗ ܐܗܐ ܐܪܥܐ ܩܕ ܟܠܢ ܚܝܚ ܡܘܕܠܐ ܘܚܝܚ ܒܚܘܒܐ ܘܒܫܠܡܐ. ܐܡܝܢ. ܐܗܐ ܝܗܘܐ ܗܘ ܝܘܠܦܢܐ ܕܝܗܘܐ ܩܕܝܫܘܬܐ ܕܡܪܝ ܫܡܥܘܢ، ܗܘ ܢܝܫܐ ܩܕܡܝܐ ܘܐܚܪܝܐ ܓܘ ܚܝ̈ܐ، ܕܡܝܬܝ ܗܘܐ ܠܗ ܐܗܐ ܟܬܒܐ ܠܐܝܬܘܬܐ، ܘܕܡܝܬܝ ܗܘܐ ܠܗ ܝܘܠܦܢܐ ܕܥܕܬܢ ܩܕܝܫܬܐ ܘܫܠܝܚܝܬܐ، ܒܟܠܗ ܕܐܗܐ research ܕܝܗܘܐ ܥܒܝܕܐ، ܕܝܗܒܠ ܗܘܐ ܠܗ ܩܐ ܝܠܢ ܘܩܐ ܒܢܬܢ ܘܩܐ ܝܠ̈ܐ ܙܥܘܪ̈ܢ ܩܐ ܪܒܐ centuries ܕܐܬܝ. ܝܥܢܝ ܥܒܕܐ ܝܗܘܐ ܚܕ project، ܚܕܟܡܐ ܟܬܒ̈ܐ، ܩܕ ܡܢ ܝܠ̈ܐ ܙܥܘܪ̈ܐ ܕܓܘ kindergarten، ܓܘ ܝܘܠܦܢܐ ܕܥܕܬܢ، ܗܘܝ ܗܘܘ ܓܡܝܪ̈ܐ ܒܚܕ ܝܘܠܦܢܐ ܪܒܐ ܩܘܝܐ، ܡܢ ܙܥܘܪܘܬܗ، ܓܘ elementary school، ܓܘ high school، ܘܗܠ ܦܪܩܝ ܗܘܘ university. ܝܥܢܝ ܚܕ ܗܕܟܐ ܢܝܚܐ ܢܝܚܐ ܒܕܪܓܐ ܕܬܣܩܝ ܗܘܘ ܒܝܘܠܦܢܐ، ܚܕܟܐ ܦܝܫܐ ܐܝܡܢ ܦܪܩܝ ܗܘܘ ܝܘܠܦܢܐ ܒܬ ܗܘܝ ܗܘܘ ܒܪܒܪ ܐܢ ܠܐ ܒܘܫ ܙܘܕܐ ܡܢ ܥܠܢܐ ܕܥܕܬܐ ܕܝܢܐ ܡܟܪܘܙܐ ܐܢܐ ܡܢܕܝܢ̈ܐ ܩܬܗ. ܘܗܕܟ ܒܬ ܗܘܝ ܗܘܘ ܓܒܢ̈ܐ ܒܚܕ ܝܘܠܦܢܐ ܓܡܝܪܐ ܒܥܕܬܐ ܕܐܗܐ ܓܒܪܬܐ، ܥܕܬܐ ܕܐܬܘܪ̈ܝܐ ܕܡܕܢܚܐ. ܘܗܪ ܗܕܟ ܗܘ ܢܝܫܐ ܩܕܡܝܐ ܘܐܚܪܝܐ ܝܗܘܐ ܟܬܒܐ، ܟܬܒܐ ܩܐ ܕܐܗܐ ܐܘܡܬܢ ܐܬܘܪܝܬܐ، ܕܝܗܘܐ ܠܐ ܪܒܐ ܠܒܬܪܐ ܡܢ ܝܘܠܦܢܗ. ܘܗܘ ܒܚܙܝܐ ܝܗܘܐ ܓܘ ܟܠܗ ܫܢ̈ܐ ܕܚܝ̈ܐ ܕܝܠܗ ܥܒܝܪܐ ܒܝܗ، ܡܢ ܥܡܪܗ 12 ܫܢ̈ܐ ܘܗܠ ܕܗܘ ܝܘܡܐ ܕܡܘܢܝܚ ܠܗ. ܗܡܫܐ ܝܐܡܪ ܗܘܐ ܩܕ ܫܘܠܐ ܕܦܛܪܝܪܟܐ ܩܐ ܕܐܗܐ ܥܕܢܐ، ܐܝܡܢ ܕܝܗܘܐ ܡܛܝܐ ܠܕܗܘܟ، ܕܐܗܐ ܥܘܡܪܐ، ܕܝܗܘܐ ܥܒܪܐ ܒܫܢ̈ܐ، ܐܡܝܪܗ ܓܪܓ ܡܬܢ ܚܕ ܦܛܪܝܪܟܐ ܒܫܘܦܝ، ܕܡܠܦܢ ܠܗ ܘܬܣܠܡܢ ܟܠ ܡܢܕܝ ܒܐܝܕܗ، ܘܕܪܢ ܠܗ ܠܚܕ ܐܘܪܚܐ ܕܘܙ، ܘܗܝܪܢ ܠܗ، ܘܗܡܫܐ ܣܢܕܢ ܠܗ. ܡܨܐ ܚܕ ܥܕܢܐ ܐܗܐ ܫܘܠܐ ܥܒܕ ܠܗ. ܐܝܢܐ ܩܕ ܐܬܝܬ ܥܒܕܬ research 40 ܫܢ̈ܐ، ܘܐܬܘܬ ܟܬܒܬ ܟܬܒ̈ܐ ܩܐ ܕܐܗܐ ܐܘܡܬܢ ܐܬܘܪܝܬܐ ܘܬܫܥܝܬܐ، ܩܕ ܟܠܗ ܦܝܫܝ ܟܬܝܒ̈ܐ ܒܚܕ ܝܘܠܦܢܐ ܪܒܐ ܚܝܠܢܐ ܘܪܒܐ detailed ܘܪܒܐ ܓܡܝܪܐ، ܩܕ ܗܝܟ ܚܕ ܢܘܟܪܝܐ ܠܐ ܡܨܐ ܕܪܦܬ ܥܡ ܚܕ ܐܬܘܪܝܐ ܓܢܒܪܐ. ܣܒܒ ܗܘܐ ܬܡܡ ܟܬܝܒ̈ܐ ܒܝܘܠܦܢܐ. ܝܘܠܦܢܐ ܗܘ ܝܠܗ ܗܘ ܚܝܠܐ ܩܕܡܝܐ ܘܐܚܪܝܐ ܕܡܨܢ ܐܢܐ ܝܗܒܢ ܠܗ ܐܕܝܘܡ ܝܘܡܐ ܩܐ ܡܠܬܝ، ܩܐ ܐܬܘܪ̈ܝܐ. ܘܐܢ ܐܢܐ ܐܗܐ ܫܘܠܐ ܠܐ ܥܒܕܢ ܠܗ، ܒܣ ܐܢܐ ܗܝܟ ܚܕ ܫܘܠܐ ܠܐ ܝܘܢ ܥܒܝܕܐ ܓܘ ܚܝܝ. ܚܕ ܗܕܟܐ ܣܗܕܐ ܡܪܝ ܐܝܫܝ ܫܡܥܘܢ ܝܗܘܐ ܗܘܡܢܐ ܒܐܬܘܪܝܘܬܐ. ܘܡܘܕܝ ܒܬ ܥܒܕ ܗܘܐ ܓܘ ܕܐܢܐ ܫܢ̈ܐ ܐܚܪ̈ܝܐ ܩܐ ܚܠܡܬܐ ܕܐܬܘܪ̈ܝܐ ܓܘ ܟܠܗ ܕܘܢܝܐ، ܠܐ تفاوت. ܐܝܢܐ ܚܕܟܡܐ ܒܗܘܢܐ، ܠܝܬ ܠܗܘܢ ܗܘܢܐ، ܚܝܢ̈ܐ ܕܐܘܡܬܢ ܘܥܕܬܢ، ܡܘܬܒ ܠܗܘܢ ܫܬܩܐ ܠܕܐܗܐ ܩܠܡܐ ܕܐܗܐ ܓܢܒܪܐ. ܒܝܘܡܐ ܕ6 ܒܢܘܒܡܒܪ ܫܢܬܐ ܕ1975. ܗܪ ܗܝܟ ܠܝܬ ܚܒܪܐ ܕܡܨܝܢ ܐܢܐ ܬܚܡܢܢ ܡܘܕܝ ܚܒܪ̈ܢܐ ܐܡܪܢ ܩܕ ܡܦܪܡܢܐ ܥܕܬܝ ܘܡܠܬܝ ܡܘܕܝ ܓܢܒܪܐ ܬܘܠܩܚ، ܡܘܕܝ ܥܩܠܕܪ، ܡܘܕܝ ܦܝܠܣܘܦܐ، ܡܘܕܝ ܐܢܫܐ ܝܠܝܦܐ ܓܘ 20th century. ܘܕܐܟܝ ܘܩܡܘܕܝ؟ ܗܪ ܠܐ ܝܠܗ ممكن، ܗܪ ܠܐ ܡܨܢ ܐܡܪܢܘܟܘܢ ܕܐܟܝ. ܐܗܐ ܝܗܘܐ ܢܝܫܐ ܩܕܡܝܐ ܘܐܚܪܝܐ ܕܐܢܐ ܕܒܝܚܐ ܠܝ ܚܝܝ ܩܐ ܕܐܘܐ ܣܗܕܐ ܓܢܒܪܐ، ܩܕ ܡܨܝ ܗܘܐ ܐܗܐ ܢܝܬܐ ܘܐܗܐ ܫܘܠܐ ܘܐܢܐ project ܡܡܛܝ ܗܘܐ ܠܗܘܢ ܠܐܝܕܢ. ܣܒܒ ܐܢܐ ܒܚܙܝܐ ܝܘܢ ܗܘܐ ܓܢܝ ܐܝܟ university graduate، ܗܝܟ ܡܢܕܝ ܠܐ ܝܕܥܢ ܗܘܐ ܒܨܠܘܝܬܢ، ܒܛܟܣܢ، ܒܥܕܬܢ، ܒhistory ܕܐܬܘܪ̈ܝܐ، ܒܡܘܕܝ ܝܠܗ ܩܘܡܐ، ܒܦܪܡܢܐ، ܒܟܠ ܡܢܕܝ. ܠܐ ܓܘ ܡܕܪܣܐ ܩܪܚ ܗܘܐ ܠܗ، ܘܠܐ ܓܘ ܒܬܘ̈ܬܢ ܫܡܥܚ ܗܘܐ ܒܝܗ، ܐܝܢܐ ܠܐ ܝܕܥܚ ܗܘܐ ܪܒܐ ܝܘܠܦܢܐ ܓܡܝܪܐ ܐܝܟ ܕܝܗܘܐ ܣܗܕܐ ܡܪܝ ܐܝܫܝ ܫܡܥܘܢ، ܒܥܝ ܗܘܐ ܐܢܐ ܟܬܒ̈ܐ ܗܘܝ ܗܘܐ ܓܘ ܐܝܕܐ ܕܟܠܢ ܩܕ ܩܪܚ ܗܘܐ ܘܝܠܦܚ ܗܘܐ ܩܐ ܓܢܢ ܘܗܘܚ ܗܘܐ ܓܒܢܐ ܒܝܘܠܦܢܐ ܚܝܠܢܐ. ܦܩܕ ܡܢܗ. ܐܝܐ ܗܡܙܡܬܟܝ ܒܕܘܙܘܬܐ ܡܛܝܡܘܢܐ ܪܒܐ، ܒܕܘܙܘܬܐ ܚܕ ܓܢܒܪܐ ܬܘܠܩܚ، ܡܢ ܣܒܒ ܐܢ ܬܚܡܢܚ ܚܕܟܡܐ ܒܣ ܐܕܝܘܡ ܝܘܡܐ ܒܐܘܪܚܐ ܕܐܗܐ television، AMB، satellite technology، computers، smartphones، ܙܐ ܟܡܐ ܡܨܝܬ̈ܐ ܐܝܬܠܢ ܐܕܝܘܡ، ܘܒܠܟܐ ܪܘܒܐ ܕܗܘ ܦܘܠܚܢܐ ܕܣܗܕܐ ܡܪܝ ܐܝܫܝ ܫܡܥܘܢ ܒܡܬܚܐ ܕܐܢܐ 40 ܫܢ̈ܐ manually، ܕܐܟܝ ܕܝܕܥܝܬܘܢ ܪܒܐ، ܗܝܓܗ ܝܗܘܐ ܚܕ ܥܕܢܐ ܩܕ ܠܝܬ ܗܘܐ ܐܢܐ technologies، ܩܕ ܐܝܐ information ܩܕ ܡܨܝ ܗܘܐ ܩܢܝ ܗܘܐ ܠܗ، ܩܕ ܡܨܝ ܗܘܐ ܕܪܣ ܗܘܐ ܠܗ، ܒܫܩܠܐ ܗܘܐ ܪܒܐ ܥܕܢܐ، ܒܫܩܠܐ ܗܘܐ ܚܫܬܐ ܘܐܬܝܬܐ، ܘܐܝܟ ܕܝܕܥܚ ܗܝܟ ܚܕ ܠܐ ܡܨܝ ܗܘܐ، ܗܝܟ ܚܕ ܠܝܬ ܗܘܐ ܠܗ ܐܝ ܡܨܝܬܐ، ܗܝܟ ܚܕ ܠܝܬ ܗܘܐ ܠܗ ܐܝ knowledge، ܐܝ ܥܩܠܕܪܘܬܐ ܩܕ ܡܨܝ ܗܘܐ ܐܢܐ studies، ܐܢܐ research، ܐܢܐ resources ܡܝܬܝ ܗܘܐ ܠܗܘܢ ܡܢ ܟܠܗ ܕܘܢܝܐ ܘܡܬܝ ܗܘܐ ܠܗܘܢ. ܬܠܬܐ projects ܐܕܝܘܡ ܝܘܡܐ ܕܝܘܚ ܒܚܕܝܐ ܩܕ disappear ܥܒܕ ܠܗܘܢ ܡܢ ܚܝܘܬܐ ܕܟܠܢ. ܣܒܒ ܐܘܐ ܦܘܠܚܢܐ ܠܐ ܝܗܘܐ ܩܐ ܣܗܕܐ ܡܪܝ ܐܝܫܝ ܫܡܥܘܢ، ܝܗܘܐ ܩܐܠܢ. ܣܒܒ ܒܝܕܥܝܐ ܝܘܢ ܩܕ ܣܗܕܐ ܒܝܕܥܝܐ ܝܗܘܐ ܚܝܠܐ ܕܩܠܡܐ. ܒܝܕܥܝܐ ܝܗܘܐ ܗܘ ܟܟܐ ܒܘܫ ܚܝܠܢܐ ܠܐ ܝܗܘܐ ܬܪܨܬܐ ܕܩܘܫܢ ܩܕ ܡܩܛܠ ܗܘܐ ܠܗ. ܐܝܢܐ ܒܝܕܥܝܐ ܝܗܘܐ ܒܟܬܒܬܐ ܘܒܝܘܠܦܢܐ. ܒܝܕܥܝܐ ܝܗܘܐ ܬܫܥܝܬܐ ܕܡܠܬܗ. ܠܐ ܒܥܝ ܗܘܐ ܚܕ ܐܢܫܐ ܐܚܪܢܐ ܫܩܠ ܗܘܐ ܠܗ ܗܝ ܩܠܡܐ ܘܟܬܒ ܗܘܐ ܠܗ. ܒܥܝ ܗܘܐ ܒܐܝܕܐ ܕܓܢܗ، ܣܒܒ ܗܘ ܐܝܬ ܗܘܐ ܠܗ ܚܘܒܐ ܡܥܓܒܢܐ ܕܠܐ ܩܝܣ ܩܐ ܡܠܬܗ، ܩܕ ܡܢܝ ܡܨܝ ܗܘܐ ܒܘܫ ܨܦܝܝ ܟܬܒ ܗܘܐ ܠܗ ܬܫܥܝܬܐ ܡܢ ܒܪܘܢܐ ܕܐܗܐ ܡܠܬ. ܘܩܕ ܗܘ ܒܪܝܐ ܘܚܝܐ ܓܘ ܕܐܗܐ ܡܠܬ ܘܦܠܝܛܐ ܡܢ ܕܐܗܐ ܡܠܬ. ܐܕܝܘܡ ܝܘܡܐ ܒܥܝ ܗܘܐ ܗܘ ܟܬܒ ܗܘܐ ܠܗ ܬܠܬܐ projects ܩܕ ܐܕܝܘܡ ܝܘܡܐ ܡܠܬ ܟܠܗ ܒܫܩܠܐ ܗܘܐ ܦܝܕܐ. ܐܝܢܐ ܒܫܡܢ ܩܕ ܐܡܪܢ ܠܐ ܒܣ ܢܦܣܐ ܕܣܗܕܐ ܡܪܝ ܐܝܫܝ ܫܡܥܘܢ ܦܝܫܠܗ ܡܘܟܠܝܬܐ، ܐܝܢܐ ܢܦܣܐ ܕܟܠܗ ܡܠܬܢ ܡܢ ܕܥܬܝܕ ܕܝܗ ܘܡܢ ܕܐܗܐ ܝܘܠܦܢܐ ܡܢ ܦܠܛܬܗ ܠܒܪܐ. ܐܕܝܘܡ ܝܘܡܐ ܕܐܟܝ ܐܚܢܢ ܟܠܢ ܥܓܘܙ̈ܐ ܡܢ ܕܐܗܐ ܡܢܕܝ. ܐܝܡܡܐ، ܠܐ ܒܥܝܚ ܒܘܫ ܙܘܕܐ ܡܢ ܥܕܢܟܝ ܫܩܠܚ. ܚܬܝ ܥܙܝܙܬܐ، ܗܘܝܬ ܪܒܐ ܒܣܝܡܬܐ ܩܐ ܕܐܢܐ ܡܘܕܥܢܘܝܬ̈ܐ. ܩܐ ܗܕܟ ܐܗܐ ܚܘܪܙܐ ܐܚܢܢ ܡܘܚܫܚ ܠܢ ܩܕ ܡܝܬܚ ܠܗ ܠܐܝܬܘܬܐ، ܝܠܗ ܠܐ ܩܕ ܦܬܚܚ ܒܪܝܢܐ ܩܕ ܥܓܙܚ ܐܢܫ̈ܐ، ܐܝܢܐ ܩܕ ܚܕ ܒܪܝܢ ܥܬܝܩܐ ܕܝܘܚ ܛܘܫܝܐ، ܕܠܐ ܝܘܚ ܗܡܙܘܡܐ ܒܣܗ، ܒܥܝܚ ܦܬܚܚ ܠܗ ܘܕܪܡܢܚ ܠܗ ܘܢܝܚܚ ܡܢܗ ܘܝܠܦܚ ܡܢܗ ܘܓܘܓܚ ܠܩܕܡܐ. ܐܗܐ ܝܠܗ ܢܝܫܐ ܕܐܗܐ ܚܘܪܙܐ. ܠܐ ܝܠܗ ܩܕ ܐܚܢܢ ܦܬܚܚ ܚܕ ܩܨܬ ܩܕ ܥܒܪܬܐ ܝܠܗ. ܐܚܟܝ ܐܢܫ̈ܐ ܐܡܪܝ ܡܢ ܬܫܥܝܬܐ ܓܪܓ ܝܠܦܚ ܡܢ ܓܠܛܢ. ܠܐ ܒܣ ܡܫܬܒܗܪܚ ܒܕܗܝ ܬܫܥܝܬܢ ܩܕ ܕܡܚܕܝܐ ܠܢ ܘܡܚܙܝܐ ܫܘܗܪܢ. ܐܝܢܐ ܝܠܦܚ ܡܢ ܕܗܝ ܬܫܥܝܬܐ ܕܝܘܚ ܢܦܝܠܐ ܓܘܗ، ܕܐܟܝ ܡܨܚ ܡܢܕܪܫ ܩܝܡܚ، ܣܒܒ ܟܠܗ ܐܢܝ ܓܘܢܚ̈ܐ ܕܝܢܐ ܒܪܝܐ ܠܒܢܝ̈ ܡܠܬܢ ܐܕܝܘܡ، ܝܢܐ ܡܢ ܣܒܒ ܓܪܓ ܝܠܦܚ ܡܢ ܓܠܛܢ، ܓܪܓ ܝܠܦܚ ܡܢ ܬܫܥܝܬܢ. ܐܝܡܡܐ، ܗܘܝܬ، ܠܐ ܝܘܢ ܒܝܕܥܝܐ ܡܘܕ، ܐܘܦ ܐܢܐ ܙܐ ܠܐ ܡܨܝܐ ܥܒܕܢ express، ܠܐ ܝܘܢ ܒܝܕܥܝܐ ܡܘܕ ܚܒܪ̈ܢܐ ܐܡܪܢ ܩܕ ܛܥܢܢ ܡܢܬܐ ܡܢܟܝ ܩܕ ܩܐ ܓܗܐ ܩܕܡܝܬܐ، ܩܕ ܒܢܝ̈ ܡܠܬܢ ܩܡ ܫܡܥܝ ܠܗ ܩܠܟܝ، ܒܢܝ̈ ܡܠܬܢ ܩܡ ܫܡܥܝ ܠܗ ܩܨܬ ܕܐܟܝ ܕܝܬ ܐܢܬ ܚܙܝܬܗ، ܒܢܝ̈ ܡܠܬܢ ܫܡܥܝ ܗܘ ܡܢܕܝ ܕܝܠܗ ܓܘ ܠܒܟܝ. ܒܗܝܒܝ ܝܘܢ ܐܗܐ ܬܦܩܬܐ ܗܘܝܐ ܗܝ ܢܝܚܐ، ܗܘܝܐ ܗܝ ܡܪܥܫܬܐ، ܗܘܝܐ ܗܝ ܡܠܦܬܐ ܕܗܘܝܐ ܩܐ ܒܢܝ̈ ܡܠܬܢ، ܘܗܪ ܗܕܟ ܙܐ ܗܘܝܐ ܗܘܝܪܬܐ ܩܐܠܟܝ، ܩܕ ܐܢܬ ܛܘܫܝܬܐ ܕܓܘ ܠܒܟܝ، ܐܢܐ ܡܛܥܢܘܝܬ̈ܐ، ܐܢܐ ܟܡܐ ܫܢ̈ܐ، ܒܚܝܠܐ ܕܡܪܝܐ ܐܠܗܐ ܒܢܝ̈ ܡܠܬܢ ܒܬ ܢܝܚܐ ܘܒܬ ܟܠܝܐ ܠܐܩܠܗ ܚܕܐ ܓܗܐ ܐܚܪܬܐ. ܐܝܬ ܠܟܝ ܚܒܪ̈ܢܐ ܐܚܪ̈ܝܐ ܩܐ ܚܘܬܡܐ ܕܐܗܐ ܬܦܩܬܐ؟ ܒܣܡܬܐ ܪܒܐ ܡܢܟܝ ܩܐ ܟܠܗ ܕܐܢܐ ܚܒܪ̈ܢܐ ܕܐܡܝܪܐ ܝܠܟܝ، ܪܒܐ ܕܘܙ ܝܘܬ ܘܗܘܝܬ ܪܒܐ ܪܒܐ ܒܣܡܬܐ. ܒܚܬܡܬܐ ܒܥܝܢ ܐܡܪܢ ܩܕ ܐܢܐ 40 ܫܢ̈ܐ ܙܘܕܐ ܥܒܝܪܗܘܢ. ܒܩܘܪܐ ܝܘܚ ܡܢ Assyrian Universal Alliance، ܝܐ ܪܒ ܫܩܝܠܘܬܘܢ ܐܢ ܐܪ̈ܥܬܐ ܘܐܢ ܙܕܩ̈ܐ ܡܢ صدام حسين؟ ܗܠ ܐܕܝܐ ܡܘܕܝ ܝܬܘܢ ܥܒܝܕܐ ܓܘ ܕܐܢܐ 40 ܫܢ̈ܐ ܙܘܕܐ ܕܝܢܐ ܥܒܝܪܐ؟ ܗܘ ܡܢܕܝ ܬܪܝ ܒܥܝܢ ܡܩܘܝܢ، ܘܠܐ ܝܕܥܢ ܟܡܐ ܡܩܘܝܢ ܠܡܠܬܢ ܐܬܘܪܝܬܐ ܘܥܕܬܢ ܩܕܝܫܬܐ ܠܟܠܗ ܗܕܡ̈ܐ، ܩܕ ܗܘ ܢܝܫܐ ܩܕܡܝܐ ܘܐܚܪܝܐ، ܣܗܕܐ ܡܪܝ ܐܝܫܝ ܫܡܥܘܢ، ܕܒܥܝ ܗܘܐ ܚܝ̈ܐ ܕܗܒܚ ܗܘܐ ܠܗܘܢ ܩܐ ܐܘܡܬܐ، ܝܗܘܐ ܐܗܐ research 40 ܫܢ̈ܐ، ܐܢ ܒܣܡܐ ܠܘܟܘܢ ܦܪܡܝܡܘܢ ܠܗ. Research 40 ܫܢ̈ܐ ܡܢ ܟܠܗ libraries ܕܕܘܢܝܐ، ܐܬܘܐ، ܟܬܘܐ ܬܫܥܝܬܐ ܕܘܙ ܘܣܪܣܬ ܒܣ ܕܐܘܡܬܢ ܐܬܘܪܝܬܐ ܘܕܒܚ̈ܐ ܕܝܢܐ ܣܗܕ̈ܢ ܘܩܕܝܫ̈ܢ ܝܗܒܐ ܩܐ ܕܐܗܐ ܐܘܡܬܢ، ܐܘܡܬܢ ܐܬܘܪܝܬܐ، ܐܘܡܬܢ ܩܕܝܫܬܐ، ܘܥܕܬܢ ܕܝܠܗ ܕܐܗܐ ܝܘܡܐ ܦܘܪܬܣܬܐ ܘܢܒܝܠܬܐ ܘܝܬܐ ܙܒܘܢ. ܐܝܟ ܕܐܡܝܪܗ، ܐܢܐ ܠܐ ܝܘܢ ܥܒܝܕܐ ܘܓܒܘܬܝ، ܐܢ ܠܐ ܟܠܢ ܘܫܪܢ ܒܟܬܒܐ ܠܝܠܐ ܘܝܘܡܐ، ܓܘ ܕܐܢܝ ܫܢ̈ܐ ܐܚܪ̈ܝܐ، ܗܠ ܕܐܠܗܐ ܬܚܪܝ، ܩܕ ܐܢܐ ܐܢܝ ܟܬܒ̈ܐ ܥܒܕܢ ܠܗܘܢ حاضر ܩܐ ܟܠܗ ܒܢܝ̈ ܥܕܬܝ ܘܐܘܡܬܝ، ܩܕ ܡܨܝ ܩܪܝ ܠܗܘܢ ܩܐ ܕܪ̈ܐ ܘܕܪ̈ܐ ܕܐܬܝ. ܘܗܪ ܗܕܟ ܩܐ ܟܠܗ ܕܘܢܝܐ ܕܝܠܗ ܒܚܝܐ ܠܕܐܗܐ ܐܪܥܐ، ܩܕ ܝܕܥܝ ܡܘܕܝ ܝܠܗ ܒܛܠܒܐ ܡܢ ܐܠܗܐ ܬܫܒܘܚܬܐ ܠܫܡܗ، ܘܡܘܕܝ ܝܠܗ ܐܠܗܐ ܬܫܒܘܚܬܐ ܠܫܡܗ ܒܛܠܒܐ ܡܢܗ. ܡܘܕܝ ܝܠܗ ܐܘܐ ܕܝܢܐ all about. ܘܕܐܟܝ ܗܝܡܢܘܬܢ ܒܬ ܡܩܘܚ ܠܗ، ܡܩܘܝܚ ܠܗ ܒܐܠܗܐ ܬܫܒܘܚܬܐ ܠܫܡܗ. ܟܠܗ ܐܢܝ project ܚܝܠܢ̈ܐ، ܚܕ ܐܢܫܐ، ܚܕ ܦܪܨܘܦܐ، ܥܒܕܐ ܝܠܗ ܩܐ ܟܠܢ. ܒܣ ܐܢܐ ܚܝܝ ܟܡܐ ܝܢܐ ܡܘܕܒܩܐ ܡܢ ܕܐܗܐ ܓܢܒܪܐ، ܡܢ ܕܐܢܝ projects ܚܝܠܢ̈ܐ ܕܝܗܘܐ ܦܠܚܐ ܐܠܗ. ܘܒܥܝܢ ܡܕܟܪܢܘܟܘܢ ܘܗܘ ܡܪܝܥܐ، ܐܝܬ ܗܘܐ ܠܗ ܚܕ ulcer ܚܝܠܢܬܐ، ܐܝܡܢ ܦܠܚ ܗܘܐ ܪܒܐ ܙܘܕܐ، ܝܗܒܝ ܗܘܐ ܠܗ نزيف، ܝܥܢܝ ܝܗܒܝ ܗܘܐ ܠܗ ܕܡܐ ܦܠܛ ܗܘܐ ܡܢ ܦܘܡܗ. ܐܝܬ ܗܘܐ ܥܕܢܬ̈ܐ ܒܠܝܠܐ ܣܥܬ 1 ܩܕܡܬܐ، 2 ܩܕܡܬܐ، ܐܢܐ ܝܬܒܢ ܗܘܐ ܓܘ ܐܬܡܒܝܠ ܢܒܠܢ ܗܘܐ ܠܗ ܠemergency. ܐܢܐ ܚܝܝ ܕܒܚܬܘܢ ܩܐ ܕܐܗܐ ܓܢܒܪܐ، ܩܕ ܡܨܐ ܐܗܐ ܐܢܝܬܐ ܡܝܬܐ ܠܗ ܠܩܕܡܐ ܘܦܠܛ ܠܗ ܡܠܬܢ ܘܐܘܡܬܢ ܠܒܪܐ. ܗܘ ܡܢܕܝ ܬܠܬܐ ܒܥܝܢ ܐܡܪܢܘܟܘܢ، ܣܗܕܐ ܡܪܝ ܐܝܫܝ ܫܡܥܘܢ ܦܛܪܝܪܟܢ ܗܡܫܐ ܡܩܘܝܐ ܝܠܗ ܓܘ ܗܡܙܡܢ̈ܐ ܘܓܘ ܡܟܪܙܝܬ̈ܐ ܩܐ ܥܠܡܐ ܕܥܕܬܢ، ܩܐ ܟܠܗ ܒܢܝ̈ ܥܕܬܢ ܕܠܐ ܬܦܘܬ ܘܐܘܡܬܢ، ܒܕܐܢܝ ܡܢܕܝܢ̈ܐ. ܕܚܕ، ܚܒܪܘܟܘܢ ܗܘܐ ܗܐ ܗܐ ܘܠܐ ܠܐ، ܗܘ ܐܚܪܢܐ ܡܢ ܣܛܢܐ ܝܠܗ. ܘܠܐ ܗܘܝܬܘܢ ܢܣܒܝܒܬܐ، ܐܟܠܢ̈ܐ ܕܓܘܡܠ̈ܐ ܘܣܦܝܢ̈ܐ ܕܒܩ̈ܐ. ܝܥܢܝ ܠܐ ܗܘܝܬܘܢ hypocrites، ܠܐ ܗܘܝܬܘܢ ܬܪܝ ܦܬܘܬ̈ܐ. ܗܘܝܡܘܢ ܕܘܙ ܘܨܦܝܐ. ܘܬܠܬܐ، ܟܠܝܬܘܢ ܪܒܐ ܚܝܠܢ̈ܐ ܩܐ ܗܡܙܡܬܐ ܕܕܘܙܘܬܐ، ܘܟܠܝܬܘܢ ܠܕܗܘ ܡܢܕܝ ܕܝܠܗ ܚܩ. ܡܢ ܣܒܒ ܐܠܗܐ ܝܠܗ ܚܩܘܬܐ ܘܕܘܙܘܬܐ. ܒܣ ܐܢ ܐܚܬܘܢ ܦܠܚܐ ܝܬܘܢ ܩܐ ܚܩܘܬܐ ܘܕܘܙܘܬܐ، ܐܠܗܐ ܝܠܗ ܡܢܘܟܘܢ. ܘܐܢ ܐܠܗܐ ܡܢܘܟܘܢ ܝܠܗ، ܡܢܝ ܒܟܠܐ ܕܪܩܘܒܠܘܟܘܢ؟ ܘܗܪ ܗܕܟ ܒܐܡܪܐ ܝܠܗ، ܫܡܥܢ ܬܠܘܩܘܢ ܚܝܠܝ. ܒܥܝܢ ܟܠܝܢ ܘܐܡܪܢ ܩܐܠܘܟܘܢ ܒܚܕܟܡܐ ܦܪ̈ܨܘܦܐ ܕܝܢܐ ܗܘܝܐ ܓܘ ܚܝܘܬܐ ܕܣܗܕܐ ܡܪܝ ܐܝܫܝ ܫܡܥܘܢ، ܕܝܢܐ ܥܒܝܕܐ ܚܕ ܟܪ ܠܚܝ̈ܐ. ܚܕ ܡܢ ܕܐܢܝ ܓܢܒܪ̈ܐ ܝܠܗ ܣܗܕܐ ܡܪܝ ܒܢܝܡܝܢ ܫܡܥܘܢ، ܕܗܘ ܠܐ ܐܚܟܝ ܝܗܒܐ ܠܗ ܚܝ̈ܐ ܘܕܒܝܚܐ ܠܗ ܩܐ ܐܘܡܬܐ ܐܬܘܪܝܬܐ، ܐܝܢܐ ܗܪ ܗܕܟ ܝܗܒܠܗ ܐܚܘܢܗ ܗܘܪܡܙ ܒܡܪܝ ܫܡܥܘܢ ܕܒܚܐ ܩܐ ܡܠܬܢ ܐܬܘܪܝܬܐ، ܩܐ ܚܡܝܬܗ، ܚܡܝܬܐ ܕܟܬܗ، ܘܩܐ ܢܒܠܬܐ ܕܐܗܐ ܐܘܡܬܢ ܐܬܘܪܝܬܐ ܠܩܕܡܐ. ܟܠܘܟܘܢ ܝܕܥܝܬܘܢ ܠܗ ܐܝܐ history. ܘܗܘ ܦܪܨܘܦܐ ܐܚܪܢܐ ܝܠܗ، ܐܠܗܐ ܡܢܚ ܠܗ، ܥܡܢܘܐܝܠ ܣܟܘܒܝܠܐ، ܩܕ ܗܘ ܡܘܚܕܪܐ ܠܗ ܬܫܥܝܬܐ ܕܥܕܬܢ ܘܐܘܡܬܢ، ܐܝܡܢ ܕܦܠܚ ܠܗ ܪܒܐ ܩܫܝܐ ܡܢ ܚܘܟܡܐ ܕܥܝܪܩ، ܘܓܘܪܒ ܠܗ ܘܡܘܕܥܪܗ ܩܐ ܣܗܕܐ ܡܪܝ ܐܝܫܝ ܫܡܥܘܢ، ܩܐ ܕܗܝ ܥܕܢܐ ܩܕܡܝܬܐ ܕܥܪܗ ܠܥܝܪܩ ܘܕܥܪܗ ܘܬܦܩ ܠܗ ܒܡܠܬܗ ܘܒܐܘܡܬܗ ܘܒܥܕܬܗ ܚܕܐ ܓܗܐ ܐܚܪܬܐ. ܘܫܘܚܠܦ ܠܗ ܟܠܗ ܐܗܐ ܓܫܩܬܐ ܕܝܗܘܐ ܚܘܟܡܐ ܕܥܝܪܩ ܓܫܘܩܐ ܠܣܗܕܐ ܡܪܝ ܐܝܫܝ ܫܡܥܘܢ ܐܝܟ ܚܕ ܕܫܡܢ، ܘܟܕ ܠܗܘܢ ܘܗܘܐ ܠܗ ܐܝܟ ܚܕ ܕܣܬܐ ܡܢ ܚܘܟܡܐ ܘܚܘܝܕ ܠܗ ܡܢ ܥܕܬܗ ܘܡܢ ܐܘܡܬܗ. ܐܗܐ ܚܕ ܦܘܠܚܢܐ ܪܒܐ ܓܘܪܐ ܘܬܫܥܝܬܢܝܐ ܕܥܒܝܕ ܠܗ، ܐܠܗܐ ܡܢܚ ܠܗ، ܕܥܡܢܘܐܝܠ ܣܬܘܦܝ ܝܠܗ. ܘܗܘ ܦܪܨܘܦܐ ܐܚܪܢܐ ܕܒܥܝܢ ܡܕܟܪܢܗ ܝܠܗ ܐܫܘܪ ܩܠܝܬܐ، ܝܠܗ ܗܡ ܐܢܫܐ ܗܘܝܐ ܓܘ ܥܝܪܩ ܡܢ ܡܪܝ ܫܡܥܘܢ، ܡܢ ܐܢܫ̈ܐ ܕܚܘܟܡܐ، ܗܘܝܐ ܬܘܡܡܐ ܠܬܪܓܡܬܐ ܕܡܢܕܝܢ̈ܐ ܕܣܗܕܐ ܡܪܝ ܐܝܫܝ ܫܡܥܘܢ ܒܥܝ ܗܘܐ ܗܡܙܡ ܗܘܐ ܠܗܘܢ ܡܢ ܚܘܟܡܐ ܕܥܝܪܩ، back and forth. ܘܗܪ ܗܕܟ ܡܢ ܚܘܟܡܐ ܕܥܝܪܩ ܩܐ ܣܗܕܐ ܡܪܝ ܫܡܥܘܢ. ܐܠܗܐ ܡܢܚ ܠܗ. ܘܗܘ ܦܪܨܘܦܐ ܐܚܪܢܐ ܕܝܠܗ ܬܡܡ ܗܘܝܐ ܡܢ ܣܗܕܐ ܡܪܝ ܐܝܫܝ ܫܡܥܘܢ ܝܠܗ ܦܪܝܕ ܩܠܝܬܐ. ܗܘ ܝܗܘܐ secretary ܕܡܪܝ ܫܡܥܘܢ، ܘܕܒܝܚܐ ܒܚܝ̈ܐ ܘܒܥܕܢܐ، ܘܗܡܫܐ ܡܢ ܗܝܘܪܐ ܩܐ ܣܗܕܐ ܡܪܝ ܫܡܥܘܢ ܘܗܠ ܝܘܡܐ ܐܚܪܝܐ. ܘܗܘ ܦܪܨܘܦܐ ܐܚܪܢܐ ܕܝܠܗ ܪܒܐ ܥܒܝܕܐ ܩܐ ܣܗܕܐ ܡܪܝ ܐܝܫܝ ܫܡܥܘܢ، ܝܠܗ ܡܝܪܝ ܕܡܪܝ ܫܡܥܘܢ. ܐܝܢ ܕܝܠܗ ܟܬܝܒܬܐ ܒܠܝܠܘ̈ܬܐ، ܣܥܬ̈ܐ ܪܒܐ ܝܪ̈ܝܟܐ ܡܢ ܠܝܠܘ̈ܬܐ، ܥܒܕܐ typing ܡܢܕܝܢ̈ܐ ܕܣܗܕܐ ܡܪܝ ܐܝܫܝ ܫܡܥܘܢ ܟܬܒ ܗܘܐ ܠܗܘܢ. ܘܡܚܨܘܨܐ ܝܗܘܐ Light from the East، ܒܗܪܐ ܡܢ ܡܕܢܚܐ. ܐܗܐ ܟܬܒܘܢܐ ܙܥܘܪܐ، ܟܠ ܝܪܚܐ ܟܐ ܦܠܛ ܗܘܐ ܠܗ ܣܗܕܐ ܡܪܝ ܐܝܫܝ ܫܡܥܘܢ، ܗܘ ܝܥܒܕ ܗܘܐ research ܘܡܬܝ ܗܘܐ ܠܗܘܢ article، ܘܡܝܪܝ ܝܬܝܐ ܗܘܐ ܒܬܪ ܫܘܠܐ، ܘܒܬܪ ܒܫܠܐ ܘܦܪܩܐ ܘܥܒܕܐ ܟܠܗ ܫܘܠܐ ܕܒܝܬܐ، ܐܬܐ ܒܣܥܬ̈ܐ ܥܒܕܐ typing ܩܬܗ. ܐܠܗܐ ܡܢܚ ܠܗܘܢ ܟܠܗ، ܘܐܠܗܐ ܝܗܒܠ ܠܗܘܢ ܣܗܡܐ ܓܘ ܡܠܟܘܬܐ ܕܫܡܝܐ، ܘܐܠܗܐ ܝܗܒܠ ܚܝܠܐ ܘܗܝܡܢܘܬܐ ܩܘܝܬܐ ܘܓܘܪܐܬ ܩܐ ܐܚܢܢ ܕܝܘܚ ܦܝܫܐ ܠܕܐܗܐ ܐܪܥܐ، ܩܕ ܢܒܠܚ ܠܗ ܐܢܐ footsteps ܕܝܠܗ ܫܒܝܩܗ، ܐܢܐ ܫܘܦܢ̈ܐ ܕܝܠܗ ܫܒܝܩܗ ܩܐ ܡܢܕܝܢ̈ܐ ܣܗܕܐ ܡܪܝ ܐܝܫܝ ܫܡܥܘܢ، ܩܕ ܢܒܠܚ ܠܗ ܐܗܐ ܐܢܝܬܐ ܘܬܡܡܚ ܠܗ ܘܢܒܠܚ ܠܗ ܠܩܕܡܐ. ܗܘܝܬܘܢ ܟܠܘܟܘܢ ܒܣܝܡ̈ܐ ܘܦܘܫܘܢ ܒܫܝܢܐ. ܒܣܝܡܬܐ ܪܒܐ ܐܝܡܡܐ. ܦܪ̈ܓܢܐ ܡܘܚܒ̈ܐ، ܥܡܢ ܝܬܘܢ ܗܘܐ ܩܐ ܕܐܗܐ ܣܗܡܐ ܕܚܘܪܙܢ، ܐܝܟܐ ܕܥܒܝܕ ܠܢ ܚܕ ܬܦܩܬܐ ܩܐ ܓܗܐ ܩܕܡܝܬܐ ܓܘ ܬܫܥܝܬܐ ܕܐܘܡܬܢ ܐܬܘܪܝܬܐ، ܩܕ ܫܡܥ ܠܢ ܡܢ ܡܝܩܪܬܐ ܐܝܡܡܐ ܕܡܪܝ ܐܝܫܝ ܫܡܥܘܢ ܕ23، ܐܝܢ ܕܩܡ ܝܗܒܐ ܠܢ ܡܛܥܢܘܝܬ̈ܐ ܩܐ ܓܗܐ ܩܕܡܝܬܐ، ܩܡ ܝܗܒܐ ܠܢ ܚܕ، ܩܡ ܡܬܒܐ ܠܢ ܓܘ ܕܗܝ ܐܘܬܚ، ܩܡ ܡܬܒܐ ܠܢ ܓܘ ܕܗܝ ܕܘܟܬܐ، ܠܕܐܢ ܪ̈ܘܦܦܐ، ܠܕܐܢ ܕܩܝܩ̈ܐ، ܠܕܐܢ ܣܥܬ̈ܐ ܐܚܪ̈ܝܐ ܕܢܦܣ ܐܚܪܝܬܐ ܕܣܗܕܐ ܡܪܝ ܐܝܫܝ ܫܡܥܘܢ ܩܡ ܫܩܠ ܠܗ. ܗܘܐ ܪܘܚܗ ܒܝܕܥܝܐ ܝܘܢ ܢܝܚܬܐ ܝܠܗ ܥܡ ܕܡܪܢ ܝܠܗ، ܐܠܗܐ ܡܢܝܚ ܠܗ، ܘܐܠܗܐ ܣܢܕ ܠܒܘ̈ܬܐ ܕܟܠܢ. ܕܐܟܝ ܕܐܡܝܪܢ، ܐܗܐ ܝܘܡܐ ܝܗܘܐ ܚܫܟܢܐ ܘܢܦܣ ܕܟܠܢ ܟܠܝܬܐ ܝܠܗ. ܒܘܬ ܕܐܗܐ ܒܥܝܚ ܐܚܢܢ ܡܫܟܚܚ ܢܝܚܐ، ܒܥܝܚ ܡܫܟܚܚ ܚܕ resolution، ܒܥܝܚ ܡܫܟܚܚ ܚܕ ܐܘܪܚܐ ܚܕܬܐ ܩܕ ܡܨܚ ܗܡܙܡܚ ܘܪܬܡܚ ܘܗܡܙܡܚ ܒܘܬ ܕܐܗܐ ܡܠܘܐܐ، ܘܩܕ ܡܨܚ ܓܘܓܚ ܠܩܕܡܐ ܒܬܫܥܝܬܐ ܘܕܥܬܝܕ ܕܡܠܬܢ. ܗܘܝܬܘܢ ܥܡܢ ܦܪ̈ܓܢܐ ܩܐ ܣܗܡܐ ܦܝܫܢܐ ܕܐܗܐ ܚܘܪܙܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܦܪܘܓܐ، ܦܘܫܘܢ ܥܡܢ.